ຈິດສອງໃຈ ບໍ່ມີເງິນ ກໍເລີຍວ່າ ພໍດີເຈົ້າພາບເຕັນເສື້ອຂາວບໍລິການເລີຍ ຜົມຕັ້ງໃຈຖວາຍເລີຍຄັບອາຈານ ຕອນແລກວ່າຈະຖວາຍເຕັນໃຫຍ່ 10 ຄູນ 10 ເມດ ແຕ່ອັນນີ້ໄດ້ສອງເຕັນ ເປັນ 16 ຄູນ 8 ເມດ ເພາະວ່າເຕັນ 8 ຄູນ 8 ເພິ່ນກໍເລີຍຖວາຍ ກໍເລີຍປະໄວ້ເລີຍ. ພໍດີອາຈານ ຈຸດນັ້ນຈະເປັນບ່ອນບູຊາເຄື່ອງປ້ອນໃຈທານ ແລ້ວກໍ ໂອ້ ໂຕອີ່ພໍ່ໄປ ມັນຫຼຸດບໍ່ພໍ່? ໂອ້ ເນາະ ພື້ນບໍ່ໄດ້ປູເນາະ ອັນນີ້ແຫຼະ. ເອົາ ຕອນຍາດໂຍມ ຖ້າມາຕາມຫຼັງກໍຫຍັບຂຶ້ນມາເນາະ ຫຍັບຂຶ້ນມາ ບ່ອນນັ່ງເຮົາຍັງວ່າງຫຼາຍມື້ນີ້. ໂອ້ ເຫັນແລ້ວກະອີ່ມອົກອີ່ມໃຈເນາະ ປະທານເນາະ. ວັດເຮົາເນາະ ເວລາເນາະ ວັດເຮົາສ້າງນຳກັນມາແຕ່ແລກໆ ຄິດຈະວ່າຕອນນັ່ງອຽງ ນັ່ງກອງດິນກອງຊາຍ ນັ່ງຂີ້ຕົມພຸ້ນແຫຼະ ຂີ້ງົວຂີ້ຊີ້ ແຖວນີ້ເປັນຄອກງົວໄດ໋ນີ້ນະ ຄອກຄວາຍເພິ່ນ ຄອກງົວ ຂໍອະໄພ ເປັນບວກຄວາຍເຕັມໝົດແລ້ວນີ້. ທັງມາໂຊກຂີ້ຄວາຍໄປຖິ້ມແດ່ ເອົາໄປເຮັດເປັນປຸຍແດ່ ມາແລ້ວກະ ອັນແລະ ຈວຍເນນຄູບາອາຈານຕັກຂີ້ຄວາຍໄປຂາຍ ເອົາຂີ້ຄວາຍໄປເຮັດເປັນປຸຍແມ່ອອກ ເອົາໄປປຸຍອະນາໄມໝົດ ເອົາດິນມາຖົມເນາະ ມັນອຽງແທ້ອຽງວ່າ ເກີດໄປແລ້ວກະມາຍ້ອນຄືນຫຼັງວ່າ ໂອ້ ແປັບດຽວເນາະ ປີໜຶ່ງບໍ່ໄດ້ດົນເດ້ເນາະ. ປີປາຍບໍ່ໄດ້ດົນເດ້ ປີໜຶ່ງກັບ 3-4 ເດືອນ ບໍ່ໄດ້ດົນເດ້. ມາຍ້ອນຄືນເບິ່ງວ່າ ຄືມື້ນີ້ລະ ຕື່ນເຊົ້າມາໄປບິນທະບາດມາລຽບຮ້ອຍ ຄ່ຳມາເຮັດວຽກປອກແປັກໜຶ່ງ ເທປູນແປັບດຽວໜຶ່ງ ຄ່ຳແຫຼະ ມືດລະ ໝົດເວລາລະ. ໂອ້ ມານັ່ງພິຈາລະນາ ໂອ້ ນັບມື້ອາຍຸເຮົານັບຂຶ້ນເດ້ ນັບມື້ນັບອາຍຸນັບໜ້ອຍ ເວລາເຮົາຍັງເຫຼືອໜ້ອຍເຂົ້າ ໜ້ອຍເຂົ້າ. ມາພິຈາລະນາວ່າ ໂອ້ ຕອນທີ່ຍັງເຮັດ ຍັງຢູ່ ຍັງມີເວລາ ກໍຮີບເຮັດຊະວ່າ ຮີບເຮັດຮີບທຳ. ລົມກັບອາຈານລິນວ່າ ອາຈານລິນເອີຍ ເຮົາກໍນັບມື້ເວລານັບໜ້ອຍແລ້ວ ຈັກຊິໄປມ້ອຍມອດມື້ໃດ ຮີບເຮັດຕອນທີ່ຍັງມີຊີວິດຢູ່ ເຮັດໄດ້ກໍຮີບເຮັດເດີ ວ່າຊັ້ນ. ເລີຍຕັດສິນໃຈແຫຼະ ເຮັດແລະທຳ ລົງມືປະຕິບັດເນາະ. ແລະ ມື້ນີ້ກໍຊິໄດ້ຂໍອາລາທະນານິມົນອາຈານລິນ ແລະ ໄດ້ໂອ້ໄດ້ລົມກັບຄະນະແມ່ໆເຮົາ ພໍ່ໆເຮົາທີ່ໄດ້ເດີນທາງມາຮ່ວມກັນສວດມົນໃນມື້ນີ້ເນາະ. ຄະນະຕັດທອງເຮົາມາຈັກຄົນ? ໂອ້ 20 ປາຍເນາະ. ໂອ້ ນີ້ໆໆ ທ່ານດັອກເຕີເພິ່ນເອົາກ້ວຍມາຖວາຍແລ້ວນີ້. ຂໍມົນອາຈານລິນຮັບເດີ. ປະມານ 10 20 ນາທີໄດ້ ໄປລົງໄປນວດແຂ້ງ ໄປນວດແຂ້ງໃຫ້ເພິ່ນ. ສາທຸ ຈະເລີນພອນເດີ. ມື້ນີ້ກໍຖືວ່າເປັນໂອກາດດີຍາມດີ ຝົນບໍ່ຕົກ. ຖ້າຝົນຕົກນີ້ກໍລັງເລ ຖ້າຝົນຕົກນີ້ກໍເຮັດໃຫ້ເຮົາໄປໆມາໆລຳບາກ. ແຕ່ອັນນີ້ຝົນຕົກແຕ່ຊ່ວງເຊົ້າ. ທີແລກວ່າຊິສວດຢູ່ສາລາ ຄິດໄປຄິດມາ ນັ່ງໜ້າສາກ່ອນມື້ນີ້ ຢ້ານມື້ງານບໍ່ໄດ້ນັ່ງ. ເພາະວ່າບາງຄົນຍັງຖາມວ່າ ໂອ້ ອາຈານ ຂ້ານ້ອຍໄປນີ້ກໍມີບ່ອນນັ່ງຢູ່ຫວາ ວ່າຊັ້ນ. ພະອາຈານກໍບໍ່ຮັບປະກັນເດີອັນນີ້ ເພາະວ່າແຕ່ລະງານ ແຕ່ລະງານນີ້ ຜູ້ໃດມາກ່ອນນີ້ໄດ້ນັ່ງໜ້າ ຜູ້ໃດມາຊ້ານີ້ ຂະໜາດເຈົ້າພາບຍັງບໍ່ມີບ່ອນນັ່ງ. ບາງຄົນຍັງຖາມວ່າ ອາຈານລິນບໍ່ໄດ້ຈັດບ່ອນເຈົ້າພາບ ວ່າຊັ້ນ. ບໍ່ແມ່ນວ່າຂ້ອຍບໍ່ຈັດເດ້ ຂ້ອຍຈັດລະເດ້. ຄືແຕ່ລະງານພະອາຈານກໍຈັດອັນນີ້ເນາະ ບັດນີ້ດ້ານຫຼັງມັນເຕັມ ມັນກໍໂອ້ ໂອ້ ໂອ້ຂຶ້ນມາ ເຮັດໄປເຮັດມາເຈົ້າພາບໄດ້ນັ່ງຫຼັງ ບໍລິວານເຈົ້າພາບເລີຍໄດ້ນັ່ງໜ້າ. ບາງຄົນວ່າ ໂອ້ ໄປງານອາຈານລິນນີ້ ແຂກ VIP ໄດ້ນັ່ງໜ້າ ວ່າຊັ້ນ. ພະອາຈານວ່າ ບໍ່ແມ່ນ ບໍ່ແມ່ນ VIP ຜູ້ທີ່ມາອຸປະຖາກອຸປະຖຳຕະຫຼອດ ຕະຫຼອດ ຜູ້ໃດມາກ່ອນແມ່ນໄດ້ນັ່ງ. ເຮົາໃຫ້ກຽດຜູ້ທີ່ມາຮ່ວມສ້າງຮ່ວມສາ ມາຮ່ວມອຸປະໂມທະນາ ແລ້ວກໍເປັນຍາດໂຍມອຸປະຖາກ ແລ້ວກໍຍາດໂຍມຜູ້ຈິດໃຈບຸນ. ບາງຄົນມາທີແລກປຶບ ຍັງບໍ່ທັນຮູ້ອີໂໜອີເໜ ບ່ອນນັ່ງຂ້ອຍຢູ່ໃສ ວ່າຊັ້ນ. ພະອາຈານກໍເລີຍບອກວ່າ ໄດ້ຫາບ່ອນນັ່ງເອົາເດີ ນັ່ງຕາມສະບາຍ ພໍ່ອອກແມ່ອອກ ມາວັດພະອາຈານ. ເພາະວ່ານັ່ງພື້ນເຮົາກໍເຄີຍນັ່ງມາແລ້ວເນາະ. ໂອ້ ວັດພະອາຈານນີ້ຍັງບອກວ່າ ເອົ້າ ສຸເຈົ້າເອີຍ ບໍ່ມີແນວໃດບັນຍາກາດນັ່ງຂີ້ຕົມ ບ່ອນລານທຳ. ດຽວຖ້າທຳແລ້ວທຳນ້ຳຕົກນີ້ແຮງຄັກ. ຖ້າແລ້ວທຳນ້ຳຕົກນີ້ ໂອ້ ຄັກແທ້ລະ. ໃຊ້ຄວາມອົດທົນ ພໍ່ອອກແມ່ອອກ. ຂອງພະອາຈານນີ້ໃຊ້ຄວາມອົດທົນ ແລ້ວກະໃຊ້ຂັນຕິ ຂັນຕິ ຄວາມອົດທົນ ແລະທີ່ຂາດບໍ່ໄດ້ຄືໃຊ້ຫຍັງ? ໃຊ້ເງິນ. ຖ້າບໍ່ມີເງິນນີ້ກໍບໍ່ກ້າເຮັດ. ນີ້ແຫຼະ ພໍ່ອອກແມ່ອອກເອີຍ ມີເງິນນີ້ສະບາຍໃຈນະ. ເອົາ ສາທຸ ສາທຸ ແມ່ອອກຮ້ານເສີມສວຍສະຫວັນນີ ຖວາຍປັດໄຈ 300,000 ກີບ ສາທຸ. ພະອາຈານຍັງວ່າມີເງິນນີ້ສະບາຍໃຈ ຜູ້ໃດຊິຖຽງກໍຢ່າ ພະອາຈານຢືນຢັນຄຳດຽວວ່າມີເງິນນີ້ສະບາຍໃຈ ມີສິນນີ້ສະບາຍຈິດ. ໃນເມື່ອເຮົາມີສິນນີ້ ເຮົາສະບາຍຈິດ ນັ່ງສະມາທິກໍສະຫງົບ. ຖ້າຢາກໃຫ້ຊີວິດມີຄວາມສຸກ ຕ້ອງມີສິນ ມີທຳ ແລະກະຂາດບໍ່ໄດ້ກໍຄືປັດໄຈ. ຖ້າພາສາທາງໂລກກໍຄືເງິນ ຖ້າພາສາທຳມະກໍຄືປັດໄຈ. ພະອາຈານຍັງໄປເທດແຕ່ລະງານ ບາງຄົນຍັງຖາມວ່າ ນິມົນອາຈານລິນໄປເທດນີ້ ເພິ່ນຊິສອນໃຫ້ບອກວ່າ ເຮົາສວດມົນໃຫ້ມັ່ງໃຫ້ມີ ໃຫ້ລ່ຳໃຫ້ລວຍ. ບາງຄົນຍັງບໍ່ເຂົ້າໃຈ ປາດໂທ້ ພະອີ່ຫຍັງສອນໃຫ້ຄົນລວຍ. ມີຍາພໍ່ໜຶ່ງສອນໃຫ້ຈຸພໍ່ອອກແມ່ອອກ ປ່ອຍວາງເໝິດທຸກອັນພັນແນວ ໃຫ້ເປັນອະລິຍະເຈົ້າ. ບໍລິສັດນັ້ນນິມົນເພິ່ນແຕ່ເທື່ອດຽວ ບອກວ່າລູກນ້ອງ ຫຼືວ່າອັນນັ້ນນະ ບອກວ່າ ຢ່ານິມົນມາເດີ ວ່າ ເອົາ ເປັນຫຍັງ? ເອົ້າ ເພິ່ນດ່າພວກເຮົາ. ເອົາ ບໍ່ແມ່ນເພິ່ນດ່າ ເພິ່ນກໍວ່າຕາມທຳມະ. ບໍ່ດ່າຈັ່ງໃດ ວ່າຜູ້ໃດກິນເຫຼົ້າແລ້ວແມ່ນຜູ້ນັ້ນບາບ. ສະແດງວ່າເຮົາເລີກໂຮງງານເສັດຮຽບຮ້ອຍ ໃຫ້ໄປສັງສັນ ເຮົາກໍບາບຕົວະ. ພໍບັດນີ້ພະອາຈານກໍເລີຍບອກວ່າ ພະອາຈານໄປເທດ ພະອາຈານກໍເລີຍບອກວ່າ ພໍ່ອອກແມ່ອອກເອີຍ ກິນເຫຼົ້າກໍກິນໄດ້ຊ່ວງສັງສັນ ແຕ່ພໍເວລາມາຟັງພະຟັງເຈົ້າກໍໃຫ້ຕັ້ງຈິດຕັ້ງໃຈ. ພໍ່ອອກແມ່ອອກດ້ານຫຼັງກໍ ເວົ້າແນວນີ້ກໍເປັນຕາຟັງແດ່ ວ່າຊັ້ນ. ເວົ້າແນວນີ້ກໍເປັນຕາຟັງແດ່. ນີ້ລະພໍ່ອອກແມ່ອອກເອີຍ ຄົນເຮົານີ້ນະ ແມ່ນຫຍັງກໍຢ່າ ຖ້າຖືກອົກຖ້າຖືກໃຈ ເວົ້າຖືກອົກຖືກໃຈນີ້ນະ ຕັ້ງໃຈຟັງ. ຖ້າເວົ້າບໍ່ຖືກອົກບໍ່ຖືກໃຈຊິ ໂອ້ຍ ພະເຈົ້າພະສົງອົງເກັ່ງໆມານັ່ງເທດ ເພິ່ນກໍບໍ່ຟັງ. ມີມື້ກ່ອນນະ ພະອາຈານໄປບັນຍາຍຢູ່ໄອເຕັກ ພໍ່ອອກແມ່ອອກມານັ່ງຟັງ. ບາງຄົນກໍຍັງລັງເລສົງໄສ ເຮີ້ຍ ອາຈານລິນເພິ່ນຊິເທດເລື່ອງຫຍັງ? ພະອາຈານກໍເລີຍວ່າ ຖ້າຊິເທດວ່າເລື່ອງການປ່ອຍວາງ ສຸເຈົ້າກໍຍັງປ່ອຍວາງບໍ່ໄດ້ ກໍເທດຕາມຄວາມຈິງຊະ ຍຸກນີ້ສະໄໝນີ້. ເພາະບາງຄົນນີ້ກໍປ່ອຍວາງບໍ່ທັນໄດ້ ແຕ່ກໍໃຫ້ມີເວລາໂອກາດສວດມົນພາວະນາ. ກໍເລີຍສອນໃຫ້ເຂົາເຈົ້າສວດມົນ ສວດງ່າຍໆ ບົດງ່າຍໆ ອິຕິປິໂສ ກັບຄາຖາເງິນລ້ານ. ຖ້າສວດດົນຫຼາຍກໍຢ້ານເຂົາເວົ້າຕິເຈັບແຂ້ງເຈັບຂາ. ຄືຄະນະເຮົານີ້ໃຄແດ່ ມາສວດມົນນຳຄູ່ມື້ຄູ່ມື້ ທຸກມື້ວັນພະຫັດນີ້ ເຈັບຂາກໍຊິນລະບໍ? ມື້ນີ້ແຂກ VIP ເດ້ ມື້ນີ້ນັ່ງຕັ້ງ. ຖ້າເບິ່ງມື້ວັນພະຫັດໜ້າຊິໄດ້ນັ່ງຫຍັງ? ເອົາໃດນະ? ພະອາຈານປະກາດກ່ອນລະໄດ໋ ພະອາຈານບໍ່ຮັບປະກັນໄດ໋. ເຈົ້າພາບກະ ຖ້າມາຊ້ານີ້ແມ່ນບໍ່ຮູ້ວ່າຊິເຮັດຈັ່ງໃດໄດ໋ ຢ້ານພໍ່ອອກແມ່ອອກມາຫຼາຍ. ຂະໜາດເຮົາຄິດເບິ່ງແມ້ ຂະໜາດເຮົາມາມື້ວັນພະຫັດມາສວດມົນນີ້ນະ ຍັງຫຼາຍສ່ຳນີ້. ຖ້າມື້ງານແທ້ໆນີ້ນະ ພະອາຈານຢ້ານຍາວລົງໄປພຸ້ນ. ຊິໃຊ້ພັດລົມແດ່ບໍ່? ໃຊ້ຫຼືບໍ່ໃຊ້ແມ່ອອກ? ຮະ? ໃຊ້ບໍ່? ໃຊ້ພັດລົມຈັກໜ່ອຍເນາະ. ເພາະວ່າຖ້າ ອັນນີ້ເຮົາຊ້ອມໄວ້ແລ້ວໄດ໋ນີ້ນະ. ຖ້າໃຊ້ພັດລົມ ເພາະວ່າມື້ນັ້ນພະອາຈານເຮັດງານທີດຽວສາມລອບທີດຽວ ມີງານວາງສິລາເລີກ ຖວາຍຜ້າປ່າ ຍົກຍອດຊໍ່ຟ້າ. ເອົາທີດຽວໃຫ້ຈົບ ໃຫ້ມັນວຸ້ນມື້ດຽວ ຢ່າໃຫ້ມັນວຸ້ນຫຼາຍມື້. ບາງຄົນວ່າ ອາຈານຄືບໍ່ມື້ອື່ນ? ເບິ່ງ ຈັດມື້ຕອນເຊົ້າໃສ່ບາດ ຈັດຖວາຍຜ້າປ່າໃສ່ຕ່າງຫາກ. ມື້ແລກ ບາງຄົນຢາກແນະນຳໃຫ້ພະອາຈານ ສາມມື້ຈັດເນາະ, ມື້ແລກໃຫ້ໃສ່ບາດ, ມື້ສອງວາງສີລາເລີກ, ມື້ສາມຍົກຍອດຊ່ອຟ້າ. ພະອາຈານກໍເລີຍວ່າ ໂອ້ ຂ້ອຍບໍ່ມີເງິນຫຼາຍປານນັ້ນດອກ, ພໍ່ອອກແມ່ອອກກໍບໍ່ມີເວລາຫຼາຍປານນັ້ນ, ກໍເລີຍບອກວ່າ ເອົາມື້ດຽວເລີຍ ໃຫ້ມັນວຸ້ນມື້ດຽວ ໃຫ້ເມື່ອຍມື້ດຽວ ດີກວ່າເມື່ອຍຍືນໄປ. ເຫັນບໍ່ ພໍ່ອອກແມ່ອອກເຕັ້ນລຳວົງກໍຄືກັນນະ ເຕັ້ນເພງດຽວຈົບເນາະ. ເພງຫຍັງລະກໍຄະນະເຮົາ ແຄນລາວບໍ່? ສະຫວັນເມືອງລາວ ເຕັ້ນເພງດຽວ ຕັ້ງແຕ່ຮູ້ຈັກກັບອາຈານປານນີ້ຍັງບໍ່ປ່ຽນຢູ່ ເພາະວ່າຖືກໃຈແຮງ. ມັກໃຜມັກມັນໄດ໋. ບາງຄົນບອກວ່າ ບໍ່ແມ່ນວ່າພວກຂ້ານ້ອຍບໍ່ຢາກປ່ຽນໄດ໋ອາຈານ, ເຄີຍປ່ຽນແລ້ວ ເອົາເປັນຈັ່ງໃດ ບໍ່ເຂົ້າຈັງຫວະວ່າຊັ້ນ. ເພາະວ່າມັນບໍ່ຄືເພງເກົ່າເພງເດີມ. ເຫັນບໍ່ ຂະໜາດໄປວັງວຽງເນາະ ເຂົາບອກວ່າ ເອົາ ເປີດເພງໃຫ້ເຕັ້ນຖືກຈັງຫວະແດ່ເດີ ເພງຂຶ້ນຕຶມໆ ຕຶມໆ ເພິ່ນຟ້ອນໄດ້ເສີຍ. ພະກໍໄປ ຈະວ່າ ໂອ້ ມື້ໄປວັງວຽງກໍອັດສະຈັນ ຝົນບໍ່ຕົກຕອນເຮົາແຫ່ນະ ແທ້ຊິຮື ຂ້ອຍບໍ່ແຫ່ນຳແລ້ວ. ແຕ່ບຸນເປັນຈັ່ງບຸນ ຮອດເວລາເຮົາແຫ່ຜ້າປ່າ ຝົນບໍ່ຕົກ ຝົນກໍພໍແຕ່ໂປຍໆລົງ ພໍຫົດນ້ຳມົນ. ຢ່າວ່າມື້ວັນ ອັນນີ້ກໍຄືກັນ ມື້ວັນທີ 27 ນີ້ ພະອາຈານຢ້ານແຕ່ຝົນຕົກ ແຕ່ພະອາຈານກໍນັບນິ້ວມືເບິ່ງແລ້ວລະ ຄືຊິບໍ່ຕົກ. ບາງຄົນນາຍຊ່າງບອກ ອາຈານເອີຍ ບະໃຫ້ຂ້ານ້ອຍແດ່ໄດ໋ ວ່າຊັ້ນ. ຂ້ານ້ອຍກໍຢາກເຮັດວຽກ ພະອາຈານວ່າ ຂ້ອຍກໍບະຫຼາຍມື້ແລ້ວໄດ໋ນີ້ຝົນ ບ່ອນອື່ນນີ້ຝົນຈົນນ້ຳທອກນ້ຳຖ້ວມ ນາຍຊ່າງກໍໄດ້ເຮັດວຽກ. ເນຍ ຖ້ຳນ້ຳຕອກນ້ຳຕົກເຮົານີ້ ກຳລັງຂຶ້ນສີນີ້ ຂຶ້ນສີສາລາຫຼັງນີ້ ສາລາໄດ້ໃສ່ຮົງເຜິ້ງ ກັບບາງຄົນວ່າ ໂອ້ ໃສ່ແລ້ວງາມ ຂະໜາດເຂົາຍັງບໍ່ທັນແລ້ວເດ້ ທາແລ້ວແຮງງາມກວ່ານີ້. ນີ້ລະຄຳສຸພາສິດໂບລານເພິ່ນວ່າ ໄກ່ງາມຍ້ອນຂົນ ຄົນງາມຍ້ອນແປ້ງ ຖ້າບໍ່ມີເຂົ້າແປ້ງນ້ຳແດງກໍຄືຊິບໍ່ງາມນະ. ອັນນີ້ກໍຄືກັນແຫຼະ ສາລາເຮົາກໍຖ້າບໍ່ຕົກບໍ່ແຕ່ງ ຖ້າເວົ້າພາສາບ້ານເຮົາ ຖ້າບໍ່ມີເງິນນີ້ແມ່ນບໍ່ງາມ ສາລາກໍໄດ້. ສາລາກໍຕົກຕອກຕົກແຕ່ງ ໃຫ້ນາຍຊ່າງເພິ່ນມາແກະສະຫຼັກ ໃຫ້ນາຍຊ່າງເພິ່ນມາແກະສະຫຼັກໃໝ່ນີ້ ພະອາຈານເວົ້າແລ້ວເວົ້າອີກ ແມ່ອອກເອີຍ 800,000 ບາດ ບໍ່ແພງດອກ. ສະເພາະຄ່າແຮງນະ 800,000. ບາງຄົນນະ ປະໂທ ຄືເອົາແພງແທ້. ເອົ້າ ເຮົາເຮັດບໍ່ເປັນ ເຮົາເຮັດບໍ່ເປັນ ຜະລິດບໍ່ເປັນ. ຖ້າຜະລິດເປັນຄືກາແຟເດີຟີນິກ ໄຄແດ່. ເມື່ອກີ້ນີ້ແມ່ປູເອົາກາແຟອັນນີ້ມາໃຫ້ພະອາຈານວ່າ ຂ້ອຍສັນແລ້ວເດີ. ພະອາຈານສັນແລ້ວ ຖ້າສັນອີກແກ້ວໜຶ່ງນີ້ແມ່ນຊອດແຈ້ງແທ້. ພໍ່ອອກແມ່ອອກ ພະອາຈານໄດ້ສ້າງ ຕັ້ງໃຈສ້າງສາລາໄວ້ແລ້ວນະ. ໂອ້ ດີໃຈຖ້າມັນສຳເລັດນະ. ຖ້າສຳເລັດນີ້ ໂອ້ ພູມໃຈ ພໍ່ອອກແມ່ອອກ. ເງິນທຸກບາດທຸກກີບທຸກສະຕັງທີ່ພໍ່ອອກແມ່ອອກຍົກໃສ່ເກົ້າເທົາໃສ່ຫົວ ເຮົາຄິດເບິ່ງຕັ້ງແຕ່ເຮົາມາຢູ່ທີແລກ ຕັ້ງແຕ່ນັ່ງຢູ່ກ້ອງຕົ້ນໄມ້ ຄູ່ມື້ນີ້ມີຮອດຫ້ອງອົງຫ້ອງແອ ມີຮອດສາລົງສາລາ. ບາງຄົນຍັງຖາມວ່າ ເອົາ ອາຈານ ຫ້ອງແອຄືບໍ່ພາຂ້ານ້ອຍໄປສວດມົນນຳຈັກເທື່ອ? ພະອາຈານກໍເລີຍວ່າ ເວົ້າກໍເວົ້າໄປເຖີ ຖ້າໄປໝົດນີ້ແມ່ນແອອັດ ແອກໍເອົາບໍ່ຢູ່ແລ້ວ ເພາະວ່າມັນ ພະອາຈານເຮັດ 6 ຄູນ 20 ກໍນັ່ງໄດ້ປະມານເທົ່າໃດຄົນໜຶ່ງ ກໍເລີຍວ່າເອົາໄວ້ເປັນກຸຕິພິເສດຊະ. ຖ້າຜູ້ໃດຊິມາສ່ວນຕົວ ມາສ່ວນຕົວກໍຕ້ອງມາສີ່ຫ້າຄົນເດ້ ຢ່າມາເດ້ ອັນຜູ້ຍິງຜູ້ດຽວນະ ດຽວຊິເປັນຂ່າວເດ້ນະ. ພໍ່ອອກແມ່ອອກມາກັບຄະນະເຮົານີ້ແຫຼະ ໝັ່ນມາ ບາງມື້ກໍເອົານັ້ນເອົາອັນນີ້ມາຖວອກຖວາຍ. ອັນນີ້ມາແຕ່ທາງໃດອັນນີ້ນະ? ໂອ້ ບ້ານນາຍາງເຮົານີ້ເນາະ. ໂອ້ ຖວາຍຫຍັງອັນນີ້? ໂອ້ ຖວາຍປັດໄຈ. ມາ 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 ຂ້ອຍບໍ່ຕິດອກຂ້ອຍນະ ຮັບໝົດ. ບາງບ່ອນນີ້ຕິໄດ້ວ່າ ຢ່າມາຖວາຍໄດ້ວ່າ ເອົາ ບໍ່ຖວາຍຊິເອົາເງິນໃສຈ່າຍຄ່ານ້ຳຄ່າໄຟ. ເອົາມາ ມາ. ໂອ້ ກຸ່ມສາຍບຸນບ້ານນາຍາງ. ບ້າ ເບິ່ງຂ້ອຍຊິຕໍ່ຍອດໃຫ້ຊຸມນີ້ກ່ອນ. ມາບໍ່ມື້ວັນທີ 27 ນະ? ໂອ້ ບໍ່ ມາກໍຕ້ອງແມ່ນພິເສດໃດ໋ ອອກໂຮງທານບໍ່ ດຽວຊິເອົາເງິນໃຫ້. ຮະ? ອັນນີ້ຫວາ ລາວວ່າ ກໍອັນນີ້ນະ. ອອກບໍ່ໂຮງທານ? ຍັງວ່າເນາະ. ອອກກໍອອກ ອອກບໍ່? ເຮັດໂຮງທານຫຍັງລະ? ຫຶ? ເຮັດໂຮງທານຫຍັງ? ດຽວຊຸມເຈົ້າໄປປຶກສາກັນເດີ. ສາທຸ ກຸ່ມສາຍບຸນບ້ານນາຍາງ ຖວາຍປັດໄຈ 1,600,000 ກີບ. ສາທຸນະ ສາທຸ ສາທຸ ອະນຸໂມທະນາບຸນ. ດຽວຄ່ອຍເວົ້າກັນເນາະ ເຮົາເນາະ. ຢ່າເວົ້າດັງແລ້ວ ດຽວຕູ້ສະລະພົງຍິນ. ອ້າວ ມື້ນີ້ກະເວົ້າເລື່ອງຕູ້ສະລະພົງ ກະເຫັນທັກມາແຕ່ເຊົ້າວ່າ ອາຈານ ອາຈານ ມີຄົນເສຍຊີວິດອີກແລ້ວໃດ໋. ກະເລີຍ ອາຍຸເທົ່າໃດແລ້ວເກາະ? ເກົ້າເທົ່າໃດ? 93 ອາຍຸລາວ 93 ກະຖືວ່າອາຍຸຍືນ. ກະເລີຍ ພະອາຈານກະເລີຍໄດ້ໄປມອບປັດໄຈກອງທຶນຊ່ວຍເຫຼືອ ຄືວ່ານັ້ນລະ ພໍ່ອອກແມ່ອອກເອີຍ ໄປໃຫ້ກຳລັງໃຈ ໃຫ້ຄວາມອົບອຸ່ນ. ພະອາຈານກະເລີຍບອກວ່າ ກະເລີຍໄປນັ່ງຄິດໄປ ຍາທ່ານໃຫຍ່ມາລະ ໄອ້ໂຈດໆ ຕຽມທາງໃຫ້ຍາທ່ານໃຫຍ່ເຮົາຂຶ້ນ ປະນົມມືເດີ. ສາທຸ ສາທຸ. ນ້ອມຖວາຍຄວາມເຄົາລົບການຕ້ອນຮັບ ພະອາຈານໃຫຍ່ ສີທົນ ໄຊຍະວົງສອນ ຮອງປະທານ ສ ສູນກາງ ຫົວໜ້າກຳມາທິການເຜີຍແຜ່ສິນລະທຳກຳມະຖານ. ເປັນບຸນເປັນກຸສົນ ພໍ່ອອກແມ່ອອກ ເພິ່ນເມດຕາ ມາໃຫ້ກຳລັງໃຈພະລູກພະຫຼານ ມາໃຫ້ກຳລັງໃຈ ໃຫ້ກຳລັງໃຈລູກຫຼານ. ດຽວອ້າຍຈົວອ້າຍເນດ ດຽວເຮົາຄຸກເຂົ່າ ດຽວຕຽມກາບຍາທ່ານພ້ອມກັນເດີ. ດຽວໃຫ້ພະກາບກ່ອນເດີລະເດີ. ພະກາບຍາທ່ານກັນ. ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອັນຊະລີ. ກາບນະມັດສະການພະອາຈານ. ເອົາ ລູກຈົວລູກເນນ ຕຽມ ໜຶ່ງ ສອງ ສາມ. ສາທຸ. ອ້າວ ແມ່ອອກ ກາບຢູ່ຕັ້ງກໍໄດ້. ຕຽມ ໜຶ່ງ ສອງ ສາມ. ມື້ນີ້ໄດ້ຮັບຄວາມເມດຕາຈາກພະອາຈານໃຫຍ່ ສີທົນ ໄຊຍະວົງສອນ ເພິ່ນເມດຕາມາສະແດງທຳ ເມດຕາມາໃຫ້ກຳລັງໃຈລູກຫຼານ ຜູ້ມາປະຕິບັດສິນປະຕິບັດທຳ. ມື້ນີ້ພິເສດເນາະ ຝົນບໍ່ຕົກ. ບາງຄົນກໍຍັງລັງເລ ເອະ ຝົນຊິຕົກບໍ່? ກໍເລີຍສອງຈິດສອງໃຈ ບາງຄົນກໍບໍ່ໄດ້ມາ. ກໍຖືວ່າຜູ້ທີ່ໄດ້ມານີ້ກໍຖືວ່າເປັນບຸນເປັນກຸສົນເນາະ ເພາະວ່າຫຍັງ ຝົນບໍ່ຕົກ ແຖມຍັງພິເສດ ພໍ່ແມ່ຄູບາອາຈານຍັງມາໃຫ້ທຳມະອີກ. ເພາະສະນັ້ນແລ້ວ ເພື່ອໃຫ້ເປັນບຸນ ເພື່ອໃຫ້ເປັນກຸສົນ ເພື່ອໃຫ້ເປັນບາລະມີ ຈະໄດ້ກາບອາລາທະນານິມົນພະອາຈານໃຫຍ່ເມດຕາ ໄດ້ສະແດງທຳ ໂອ້ລົມ ເມດຕາສັ່ງສອນລູກຫຼານ ຕາມສົມຄວນແກ່ເວລາ. ຂໍກາບອາລາທະນານິມົນຂ້ານ້ອຍ. ເອົາ ເທດແບບບໍ່ຕ້ອງອາລາທະນາເນາະ ແຕ່ວ່າ ໂອ້ ຈັກມ່ວນຄຸນແມ່ຄືນັ່ງຕັ່ງ ຈັກໜ່ອຍມັນອອກຖ່າຍຮູບມັນບໍ່ງາມເນາະ ນັ່ງລຸ່ມກ່ອນໄປອອກ. ນັ່ງຕັ່ງ ແມ່ຊີຄືກັນ ນັ່ງຕັ່ງ. ເອົາ ຕໍ່ໄປເນາະ ຈະໄດ້ຟັງທຳ. ປະນົມມືເນາະ ປະນົມມື. ຂໍນອບນ້ອມຄຸນພະສີລັດຕະນະໄຕ ຄືຄຸນພະພຸດ ພະທຳ ພະສົງ, ຄຸນຄູບາອາຈານ, ນະມັດສະການພະເຖລານຸເຖລະ, ຮັກແພງສາມະເນນ, ຈະເລີນພອນອອກຕົນຍາດໂຍມ ຜູ້ທີ່ມາສູດມົນປະຕິບັດທຳ ແລະ ຟັງທຳ. ຕໍ່ໄປຈະໄດ້ກ່າວທຳມະຕາມສົມຄວນແກ່ເວລາ. ຂໍໃຫ້ທ່ານທັງຫຼາຍຕັ້ງໃຈຟັງເນາະ. ເອົາມືລົງ ບາດນີ້ບໍ່ນົບເດີ. ກ່ອນຈະກ່າວທຳມະ ຫັ້ນຈະກ່າວໜ້ອຍໜຶ່ງວ່າ ວິທີການຟັງເທດຟັງທຳເນາະ ເອີ້ນວ່າມາລະຍາດຊາວພຸດ. ນັ່ງທ່າສະບາຍເດີ. ທີໜຶ່ງ ນັ່ງທ່າສະບາຍ. ສອງ ມືຂວາຕິດມືຊ້າຍ ວາງໃສ່ຕັກ ວາງໃສ່ຕັກ. ສາມ ແລະ ນັ່ງຊື່ໆ. ສີ່ ແລະ ງັບປາກໄວ້. ງັບປາກໄວ້ ບໍ່ອ້າປາກ ໄດ້ເນາະ. ໝາຍເຖິງວ່າງັບປາກໄວ້ ບໍ່ລົມກັນ ບໍ່ລົມກັນ. ເວລາຟັງເທດ ບໍ່ໃຫ້ລົມກັນ. ເວລາຄູບາອາຈານເພິ່ນສູດ ເພິ່ນເທດ ກໍບໍ່ໃຫ້ລົມກັນ. ຕັ້ງໃຈຟັງ ຈັ່ງຊື່ວ່າເປັນຜູ້ມີມາລະຍາດໃນການຟັງ. ການຟັງມີສອງແບບເດ້ ວ່າຟັງແບບທຳມະດາ ທຳມະດາ. ສອງ ແລ້ວຟັງແບບເລິກເຊິ່ງ ເພິ່ນວ່າ. ຄັນຟັງທຳມະດານີ້ ເອົາຫູຟັງ ເອົາຫູຟັງ. ຄັນຟັງແບບເລິກເຊິ່ງແລ້ວ ເອົາໃຈຟັງ ໄດ້ເນາະ. ເອົາໃຈຟັງ ແລ້ວກະຈິດກໍນ້ອມໄປສູ່ສຽງທີ່ເຮົາໄດ້ຍິນ ແລ້ວກໍພິຈາລະນາຕາມສຽງ ຕາມທຳທີ່ເພິ່ນກ່າວໄປເນາະ. ອັນນັ້ນເອີ້ນວ່າຟັງແບບເລິກເຊິ່ງ ແບບເອົາໃຈຟັງ ກໍຈະໄດ້ປັນຍາເຂົ້າໃຈໄວ. ຄັນຟັງແບບທຳມະດາຜິວເຜີນ ເອົາຫູຟັງກໍເຂົ້າຫູຊ້າຍອອກຫູຂວາ ເທດຈົບແລ້ວກະລືມ ເທດຈົບແລ້ວກະລືມ. ຄັນລືມແລ້ວກັບເມືອກະເຄີຍກິນເຫຼົ້າກໍກິນເຫຼົ້າຄືເກົ່າ ເຄີຍຫຼິ້ນໄພ້ກໍໄປຫຼິ້ນໄພ້ຄືເກົ່າ ກັບເມືອ ບໍ່ລືມເດ້. ແລ້ວກໍແວ່ຊື້ເລກພ້ອມກັບເມືອນະ ໂອ້ ມານີ້ໄດ້ໂຕດີ ມາແວ່ຊື້ເລກ. ຄັນເອົາຫູຟັງ ບໍ່ໄດ້ພິຈາລະນາ ຖືກຢູ່ບໍ່ເລກ? ຜູ້ໃດແດ່ເຄີຍຖືກເລກ? ຍົກມືຂຶ້ນເບິ່ງ ເຄີຍຖືກເລກ. ສູງໆ ຍົກສູງໆ. ໂອ້ ມີຢູ່. ຖືກຫຼາຍບໍ່? ເອົາໜ້ອຍດຽວເນາະ. ຕອນຖືກເພິ່ນຊື້ໜ້ອຍ ຕອນບໍ່ຖືກເພິ່ນຊື້ບັກຫຼາຍໆ. ອາດຕະມາເຄີຍບອກຍາດໂຍມ ເຂົາເຈົ້າມັກຖາມເນາະ ຍາທ່ານບອກຕົວດີຂ້ານ້ອຍແດ່. ອາດຕະມາເລີຍບອກຄືນວ່າ ຄັນແມ່ອອກຫັ້ນໄປຂາຍເຮືອນ ຂາຍນາ ຂາຍເບິດສູ່ຢ່າງແຫຼະ ອາດຕະມາຊິບອກ ວ່າຊັ້ນເດ. ເພິ່ນກໍວ່າ ຫ້ວຍ ຄືວ່າຈັ່ງຊັ້ນ? ເອົ້າ ຄັນຊື້ບໍ່ຖືກກໍຊິໄດ້ມາບວດເລີຍບັດນີ້. ເພິ່ນກໍເລີຍບໍ່ປາກ. ເພາະສະນັ້ນຈຶ່ງວ່າ ຄັນເຮົາມີສະມາທິດີໆ ປະຕິບັດທຳ ມີສະມາທິດີໆນີ້ກໍພິຈາລະນາໄດ້ເດ້ ພິຈາລະນາໄດ້ເນາະ. ແຕ່ຄູບາອາຈານເພິ່ນບໍ່ແນະນຳເນາະ ເວລາຝຶກສະມາທິ ຈິດນິ່ງ ເຮົາພິຈາລະນາຕົວໃດກໍເຫັນເນາະ. ແຕ່ຕົວນັ້ນເພິ່ນວ່າມັນເປັນ ຄັນເຫັນໃນສິ່ງທີ່ບໍ່ຖືກບໍ່ຄວນ ບໍ່ຖືກຕາມທຳຫັ້ນ ເພິ່ນວ່າມັນເປັນມິດສາສະມາທິ ເພິ່ນເລີຍບໍ່ແນະນຳໃຫ້ໄປເບິ່ງ ແຕ່ບໍ່ໃຫ້ບອກເດ້ທ່ານປະທານ. ເພິ່ນວ່າໄປເບິ່ງໄດ້ ແຕ່ບໍ່ໃຫ້ບອກ ເຫັນແລ້ວກະນຶກຢູ່ໃນໃຈ. ໂອ້ ຕົວນີ້ແຫຼະເນາະ ຕູ້ເນາະ ເຫັນແລ້ວບໍ່ບອກ ເພິ່ນວ່າ. ໂອ້ ມື້ລາງຍາທ່ານສາລີມາຢູ່ນາຄູນ ຊຸມແມ່ອອກຫັ້ນມາ ແຕ່ລະຄົນມາແຕ່ຫຼາຍບ່ອນ ຄືຈັ່ງຊີ້ແຫຼະ ມາຄືມາຫາຍາລິນນີ້ແຫຼະຫຼາຍ ມາຟັງຍາທ່ານເພິ່ນເວົ້າ ມາຟັງຍາທ່ານເພິ່ນເທດ ເທດແລ້ວກໍໄປແປ ໄປແປກໍ ໂອ້ ຜູ້ຖືກກໍມີໄດ໋ ໄປແປຄຳເວົ້າຍາທ່ານ. ມີມື້ໜຶ່ງ ອາດຕະມາຍ່າງນຳ ຍ່າງຕາມເພິ່ນເດເນາະ ເພິ່ນກໍຄ້ຽວໝາກຍ່າງໄປ ຍ່າງຂຶ້ນກຸຕິເພິ່ນ ຂອງຢູ່ວັດປ່າ ທາງຂຶ້ນກຸຕິມັນກໍມີພຸ່ມໄມ້ເນາະ ແຄມທາງ. ພໍ່ຕູ້ສິລະວັດກໍຍ່າງຕາມ ຍາທ່ານສາລີວ່າ ອາຍາ ວ່າຊັ້ນເດ ທາງຂຶ້ນກຸຕິຂ້ານ້ອຍຄືຮົກແທ້ ມີແຕ່ປ່າ ບໍ່ແມ່ນເສືອຊິມາລີ້ຢູ່ນີ້ກໍບໍ່ເຫັນເດ້ ເພິ່ນວ່າເດ້. ໂອ້ ພໍ່ຕູ້ສິລະວັດໄດ້ຍິນ ເສືອ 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 ວ່າຊັ້ນເດ ໄປຊື້ຖືກ ຖືກແທ້ໆເລີຍ. ບັດຍາທ່ານບອກເລກ ເພິ່ນກໍວ່າ ບໍ່ນາ ກໍເວົ້າເລື່ອງວ່າມັນຮົກເລີຍ ຢ້ານເສືອມາລີ້ 10 ໂຕກໍບໍ່ເຫັນ ເພິ່ນວ່າເດ້. ພາກັນໄປຊື້ເລກ. ບັດນີ້ ພີ່ນ້ອງມາແຕ່ໃຕ້ ມາແຕ່ອັດຕະປື ມາເພນນີ້ ກໍຍ້ອນຄວາມຊ່າ ຢາກມາເຫັນ ມາກາບຍາທ່ານສາລີ ຕອນຊິສັນເພນກໍຫຼາຍຄົນເນາະ. ແມ່ອອກມາແຕ່ໃສ? ຊຸມຂ້ານ້ອຍມາແຕ່ໃຕ້. ໃຕ້ໃສ? ອັດຕະປື. ມັນກໍມີຄຳໂຄງເນາະ ຕົວເນາະ ອັດຕະປືເນາະ. ຄຳໂຄງວ່າຈັ່ງໃດ? ຄຳຂວັນອັດຕະປືນະ ຍາທ່ານສາລີວ່າ ອັດຕະປື ປືຂາຍຄຳແລກໄກ່ ວ່າຊັ້ນເດ. ໂອ້ ລົງເມືອກໍໄປຊື້ເລກໄກ່ ຖືກເດ້ຕົວະ. ໄດ້ຍິນຂ່າວທົ່ວປະເທດມາບັກຫຼາຍໆ. ຕອນນັ້ນຍາທ່ານສາລີເພິ່ນອົບຮົມກຳມະຖານເດ້ ນິມົນພະສົງທົ່ວປະເທດມາ ກໍພໍໄດ້ຄ້ຳພະຍ້ອນເດ້ ມີອອກມາແລ້ວກໍມາໂມທະນາເນາະ. ຜູ້ຖືກເລກກໍມາລ້ຽງເຝີລ້ຽງເພນ. ຍາທ່ານສາລີວ່າ ເອີ ຄັກບໍ່ ບັດນີ້ເພິ່ນວ່າ ທ່ຽວມາກໍ ເພິ່ນເທດເປັນປິດສະໜາທຳ ແຕ່ວ່າຜູ້ໄປແປມັນຫຼາຍຄົນແປເນາະ ກໍເລີຍໄດ້. ທີ່ຈິງສິ່ງທີ່ໄດ້ນັ້ນຍ້ອນບາລະມີຂອງແຕ່ລະຄົນນະ ຕຸ ບຸນຂອງແຕ່ລະຄົນ. ບາງຄົນນີ້ຊື້ເລກຕັ້ງແຕ່ນ້ອຍຈົນຕາຍກໍບໍ່ຖືກ ບໍ່ມີບຸນ ບຸນບໍ່ໄດ້ມາທາງນີ້. ບາງຄົນນັ້ນ ບຶດໜຶ່ງກໍຖືກເລກ ບຶດໜຶ່ງກໍຖືກເລກ ຫາກຖືກບໍ່ຫຼາຍ. ຫາກຖືກບໍ່ຫຼາຍເນາະ ບາງຄົນກໍຖືກຫຼາຍ. ຄັນຊິເວົ້າແລ້ວແມ່ນສິ່ງເຫຼົ່ານີ້ນັ້ນເປັນສິ່ງທີ່ເຮົາສ້າງມາແຕ່ຊາດກ່ອນ. ເອີ້ນວ່າບຸນທີ່ເຮົາສ້າງມາແຕ່ຊາດກ່ອນ ມັນລະເຮັດໃຫ້ມີແນວຮັກພໍໄດ້ ບໍ່ໄດ້ທາງໜຶ່ງກໍໄດ້ທາງໜຶ່ງ ຮັກບໍ່ລວຍປານໃດເນາະ ຖືກດຸແຕ່ບໍ່ລວຍ. ຢູ່ບ້ານນັ້ນ ບ້ານເຮົາຢູ່ສະຫວັນນັ້ນນະ ຖືກເລກແລ້ວ ແລ້ວກໍຊຸມກັນໝົດຄືນ ຊຸມກັນແລ້ວ ແລ້ວບັດແຈ້ງມາແລ້ວໄປເອົາເງິນເລກ ເອົາເງິນເລກແລ້ວມາໃຊ້ໜີ້ບໍ່ພໍ ກິນໝົດຫຼາຍກ່ອນຖືກເລກ. ເພິ່ນມີຄຳເວົ້າວ່າ ຖືກເລກ 1200 ໝົດ 1500 ກິນ ລຸກທື່ນ ຊ້ຳບໍ່ຖືກຄືເກົ່າ. ທີ່ເວົ້ານີ້ແມ່ນວ່າ ຄືການຟັງ ການພິຈາລະນາ ການເຫັນແຈ້ງ ມັນແຕກຕ່າງກັນ. ປັນຍາຂອງແຕ່ລະຄົນແຕກຕ່າງກັນ, ບຸນຂອງແຕ່ລະຄົນສະສົມມາແຕກຕ່າງກັນ, ບາລະມີຂອງແຕ່ລະຄົນສະສົມມາແຕກຕ່າງກັນ. ສະນັ້ນແຕ່ລະຄົນຈຶ່ງບໍ່ຄືກັນ. ແຕ່ວ່າບາງຄົນນີ້ບຸນສຳພັນກັນ, ໄດ້ມາເຫັນກັນ, ໄດ້ມາພໍ້ກັນ. ນີ້ຄືທ່ານປະທານໃນບຸນສຳພັນກັນກັບມາດາມ ກໍໄດ້ມາຢູ່ຮ່ວມກັນ ກໍເປັນຄູ່ສ້າງຄູ່ສົມ. ບາງຄົນນີ້ມີຄູ່ສ້າງຄູ່ສົມ ຄູ່ຊື່ນຊົມ ຄູ່ລະກຳ ຜິດກັນຊຸມື້ກໍມີ ຄູ່ ຫາກຢູ່ນຳກັນບໍ່ປະກັນເດ້ ແບບຄູ່ລະກຳ. ຄູ່ສ້າງຄູ່ສົມນີ້ໄປໃສກໍໄປນຳກັນ, ເຮັດບຸນກໍມີສັດທາສະເໝີກັນ ພ້ອມພຽງກັນ, ເຮັດຫຍັງກໍພ້ອມພຽງກັນ ຄູ່ສ້າງຄູ່ສົມ. ສ່ວນຫຼາຍເຮົານີ້ມັນເປັນຄູ່ສຸດທ້າຍ ຄູ່ລະກຳເນາະ, ຖຽງກັນຊຸມື້ ປ້ອງແປ້ງ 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 ແຕ່ລະມື້ ຫາກບໍ່ປະກັນ ໜີຈາກກັນແລ້ວຄຶດຮອດກັນ ພວກນີ້ນະ. ເອີ້ນວ່າບຸນສຳພັນ, ບຸນແຕ່ລະຄົນນັ້ນບໍ່ຄືກັນເດ້. ເພາະສະນັ້ນຈຶ່ງ ພຸດທະເຈົ້າຈຶ່ງກ່າວວ່າ ໃນເມື່ອບຸນບໍ່ຄືກັນ, ໃນເມື່ອວ່າເຮົາບໍ່ຮູ້ວ່າເຮົາເຮັດບຸນຫຍັງມາ, ສະສົມຫຍັງມາ ໃນອະດີດຕະຊາດ ແລະ ໃນອະນາຄົດກໍບໍ່ຮູ້ວ່າຊິເປັນຫຍັງ. ພຸດທະເຈົ້າຈຶ່ງກ່າວວ່າ ໃຫ້ເອົາປັດຈຸບັນ, ເອົາປັດຈຸບັນວ່າ ປັດຈຸບັນນີ້ເຮົາເຮັດຫຍັງຢູ່? ເຮົາຄ້າເຮົາຂາຍອີ່ຫຍັງ? ເຮົາເຮັດອາຊີບຫຍັງ? ແລະ ໃຫ້ເປັນສຳມາອາຊີບ, ສຳມາອາຊີວະ, ເຮັດຖືກຕ້ອງຕາມສິນຕາມທຳ ນີ້ຈຶ່ງຈະເລີນງອກງາມ. ເຮັດລ້ຽງຊີບແດ່ ແລ້ວກໍທຳບຸນແດ່ ຮັກສາສິນແດ່ ພາວະນາແດ່ ປະກອບກັນ. ວ່າຊາວພຸດເຮົານີ້ແມ່ນຈັ່ງຊັ້ນເນາະ, ໃຫ້ທານ ຮັກສາສິນ ພາວະນາ. ສິ່ງເຫຼົ່ານີ້ເອີ້ນວ່າເປັນບຸນ, ບຸນແລ້ວຈະມາຍູ້ໜູນຊີວິດເຮົາໃຫ້ດີຂຶ້ນ. ເພາະສະນັ້ນຈຶ່ງວ່າຊາວພຸດເຮົານີ້ ສິ່ງທີ່ເປັນທີ່ເພິ່ງສູງສຸດ ຮູ້ບໍ່ແມ່ນຫຍັງທີ່ເພິ່ງສູງສຸດແມ່ຕູ້? ບໍ່ແມ່ນຫຍັງທີ່ເພິ່ງສູງສຸດຂອງຊາວພຸດນະ? ພະລັດຕະນະໄຕ, ພະພຸດ, ພະທຳ, ພະສົງ, ນີ້ເອີ້ນວ່າເປັນທີ່ເພິ່ງສູງສຸດຂອງຊາວພຸດ. ພະພຸດຄືພຸດທະເຈົ້າ ຜູ້ທີ່ເອີ້ນວ່າຕັດສະຮູ້ສິ້ນກິເລດແລ້ວ ແລ້ວເຜີຍແຜ່ທຳ, ສັ່ງສອນທຳ, ສອນສະມະຖະ ແລະ ວິປັດສະນາ ໃຫ້ພຸດທະບໍລິສັດນີ້ເຂົ້າເຖິງທຳ, ໃຫ້ໝົດຄວາມທຸກ ຄວາມໂສກ ຄວາມເສົ້າ ພະພຸດທະເຈົ້າ. ຮົາຕັດກິເລດແລ້ວ. ຄວາມໝາຍວ່າຕັດກິເລດແລ້ວນີ້ ສ່ວນໜຶ່ງເຂົ້າໃຈວ່າ ໂອ້ ເພິ່ນຄືຊິບໍ່ເອົາຫຍັງເນາະ ຄືຊິບໍ່ຢາກໄດ້ຫຍັງເນາະ ຊີ້ນະ. ແຕ່ກໍເອົາຢູ່ເນາະ ແຕ່ວ່າການເອົານະ ມັນບໍ່ໄດ້ແບບເອົາແບບວ່າປະກອບດ້ວຍຄວາມໂລບ ຄວາມໂກດ ຄວາມຫຼົງ ໂຕ ເຫັນບໍ່ ປະທານ? ຍາດໂຍມພໍ່ອອກແມ່ອອກມັກເວົ້າໃຫ້ຄູບາວ່າ ເອົາໄປບວດກໍດຽວວ່າຕັດກິເລດແຫຼະ ຍັງຢາກໄດ້ນັ້ນຢາກໄດ້ນີ້ ເຂົາເຈົ້າບໍ່ເຂົ້າໃຈ. ຕາບໃດຍັງບໍ່ເປັນອະລະຫັນ ຍັງບໍ່ຕັດກິເລດໄດ້. ແລ້ວກະສົງເຮົານີ້ຢູ່ວັດນີ້ ຄັນຍັງບໍ່ທັນບັນລຸທຳ ຂັ້ນໂສດາບັນເປັນຕົ້ນໄປ ເອີ້ນວ່າສົມມຸດຕິສົງ ແຕ່ກໍຍັງດີ ເປັນຜູ້ນຳພາສ້າງ ນຳພາສາ ຫຼືວ່າພຸດທະເຈົ້າແມ່ນຜູ້ທີ່ເຜີຍແຜ່ທຳໃຫ້ເຮົາໄດ້ເຂົ້າໃຈ. ອັນທີໜຶ່ງ ພະພຸດ ພະທຳຄືຄຳສອນຂອງພຸດທະເຈົ້າ ນີ້ຄຳສອນຂອງພຸດທະເຈົ້າ ເຊັ່ນວ່າ ພາກັນລະຄວາມຊົ່ວເດີ ເຮັດຄວາມດີເດີ ນີ້ເປັນທຳ. ທຳຂອງພຸດທະເຈົ້າເພິ່ນແຍກເປັນກຸສົນລະທຳ ອະກຸສົນລະທຳ ນີ້ ນີ້ເປັນວ່າແຍກກັນຫຼາຍໝວດ ເພິ່ນວ່າ 84,000 ພະທຳມະຂັນ ທຳຂອງພຸດທະເຈົ້າ ຢູ່ໃນພະໄຕປິດົກ ຕັ້ງແຕ່ຂັ້ນສີລະທຳ ຮອດຂັ້ນປະລະມັດຖະທຳ ຮອດຂັ້ນສູງສຸດຄືປະຕິບັດ ແລະ ບັນລຸທຳໄດ້. ແຕ່ວ່າມີທັງຂັ້ນທົ່ວໄປ ແລະ ຂັ້ນປະຕິບັດ ແລະ ປະລິຍັດ ແລະ ປະຕິບັດ ແລະ ປະຕິເວທະ. ເອີ້ນວ່າພະທຳ ຄືຄຳສອນພຸດທະເຈົ້າ. ພະສົງແມ່ນຜູ້ທີ່ນຳພາອອກຕົນຍາດໂຍມເຂົ້າເຖິງການປະຕິບັດ ເຂົ້າເຖິງທຳຂອງພຸດທະເຈົ້າ. ນີ້ນັ່ງຢູ່ນີ້ ພະສົງ ສົງສາວົກຂອງພະຜູ້ມີພະພາກເຈົ້າ ເອີ້ນວ່າພະສົງ ຜູ້ທີ່ນຳພາເຮົາເຂົ້າສູ່ການປະຕິບັດ ແລະ ຜູ້ທີ່ເປັນໄປສະນີໃຫ້ຊຸມແມ່ຕູ້ ສົ່ງບຸນໃຫ້ຍາດຕິພີ່ນ້ອງຜູ້ລ່ວງລັບໄປນີ້ແມ່ນພະສົງ. ສະນັ້ນ ການເຮັດບຸນຂອງຊາວພຸດເຮົານີ້ເຮັດນຳພະສົງ ບຸນຈັ່ງໄດ້ ຈັ່ງໄປເຖິງບຸກຄົນທີ່ເຮົາປາດຖະໜາຢາກໃຫ້ເຖິງ. ເອີ້ນວ່າພະສົງ. ພະສົງເປັນເນື້ອນາບຸນຂອງໂລກ. ບໍ່ມີເນື້ອນາບຸນອື່ນຍິ່ງກວ່າພະສົງເນາະ ທ່ານປະທານເນາະ. ສະນັ້ນເຮົາຈຶ່ງມາວັດ ມາຫາພະສົງ. ດີໃຈກໍມາວັດ ເສຍໃຈກໍມາວັດ ເປັນຊັ້ນໃດ. ຊິຕາຍກໍມາວັດ ຊິເກີດກໍມາວັດ ແມ່ນບໍ່ຕົວະ? ຊິເກີດຈັ່ງໃດ? ໂອ້ ຊິເກີດລູກລະ ມາມັດແຂນນຳຄູບາອາຈານເພື່ອໃຫ້ເກີດງ່າຍ ແມ່ນບໍ່? ເກີດແລ້ວກະຍັງມາວັດ ມາມັດແຂນ ຕັ້ງຊື່ໃຫ້ລູກຂ້ານ້ອຍແດ່ ແລ້ວກະເອົາມອບໃຫ້ເປັນລູກຍາທ່ານເດີ ເພິ່ນວ່າ ພຸ້ນ ເອົາພາລະໃຫ້ແລ້ວບັດນີ້ ໃຫ້ເປັນລູກຍາທ່ານ ເຫັນບໍ່? ໃຫຍ່ມາກໍມາວັດ ເຫັນບໍ່? ສະນັ້ນ ເຮົານະມາເພິ່ງພະສົງຕັ້ງແຕ່ເກີດຈົນຮອດຕາຍ. ຊິຕາຍຢູ່ ICU ກະມົນຍາທ່ານ ໄປເບິ່ງພໍ່ຂ້ານ້ອຍແດ່ ພໍ່ຂ້ານ້ອຍຢາກຖວາຍສັງຄະທານ. ຕອນຍັງເປັນຢູ່ ເອີ້ນມາກໍບໍ່ມາ ຕອນຍັງໄປໄດ້ ປະຕູ ມາວັດເດີ ໂອ້ຍ ຂ້ານ້ອຍຄາ ບັດໃຈຊິຂາດແລ້ວ ຈັ່ງວ່າທຳທ່າວ່າຢາກໃສ່ບາດຄູບາ ຄູບາກໍໄປໃຫ້ ໄປແຜ່ບຸນໃຫ້ ແລ້ວກໍໃສ່ບາດກໍລູກຫຼານກໍໂຈມມືເອົາເດ້ ຍົກບໍ່ໄດ້ ມືກໍໄດ້ໂຈມໃສ່ ໂຕນີ້ເດີ ອັນຄູບາມາແລ້ວເດີ ກະເຫັນບໍ່ ເຫັນບໍ່ ຈື່ບໍ່ ໃຜນີ້? ບໍ່ປາກ ແມ່ນບໍ່? ບໍ່ມີແຮງແລ້ວ ເຫັນບໍ່? ບັດຕາຍແລ້ວເອົາມາເຮືອນກະ ຍາທ່ານມົນໄປສູດໃຫ້ຂ້ານ້ອຍແດ່ ກໍໄປຄູບາ. ບັດຮອດມື້ກະຊິໄປຕະລໍກະ ຍາທ່ານມົນຈູງພໍ່ຂ້ານ້ອຍໄປແດ່ ຈົນຮອດແລ້ວ ແລ້ວກະຍາທ່ານມົນຈູດໃຫ້ພ້ອມ ພຸ້ນໃດ໋. ຈູດແລ້ວ ແລ້ວກະຍັງບໍ່ແລ້ວ ໄປເກັບດູກໃຫ້ອີກ. ເກັບດູກແລ້ວຍັງບໍ່ແລ້ວ ພາເອົາໄປລອຍອັງຄານ ລອຍນ້ຳຂອງ ພາເອົາໄປເຂົ້າທາດ. ນີ້ເອີ້ນວ່າພະສົງເປັນທີ່ເພິ່ງຂອງຊຸມເຮົາ ຄືພະສົງ. ສະນັ້ນພະສົງຈຶ່ງເອີ້ນວ່າເປັນເນື້ອນາບຸນຂອງໂລກ. ບໍ່ມີເນື້ອນາບຸນອື່ນຍິ່ງກວ່າພະສົງ. ນີ້ຄືທີ່ເພິ່ງນະ ໂຕ ທີ່ເພິ່ງອັນສູງສຸດຂອງຊຸມເຮົານະ ສາມຢ່າງ ພະພຸດ ພະທຳ ແລະ ພະສົງ. ສະນັ້ນພະສົງນີ້ຈຶ່ງເປັນຜູ້ສຶກສາທຳ ປະຕິບັດທຳ ເຂົ້າໃຈທຳແລ້ວ ຈຶ່ງມາເລົ່າໃຫ້ຊຸມແມ່ຕູ້ຟັງ ໃຫ້ເຂົ້າໃຈຕໍ່ໆກັນໄປ. ນີ້ຄືພະສົງ. ສະນັ້ນ ໜ້າທີ່ຂອງພະສົງຈຶ່ງບໍ່ງ່າຍ ຫຼາຍຢ່າງ ຫຼາຍຢ່າງ ປະຕິບັດຫັ້ນຫຼາຍຢ່າງ. ຄັນຜູ້ໃດບໍ່ຖືກກັບຕົວເອງນະ ບໍ່ເຂົ້າໃຈເນາະ ແມ່ຕູ້ເນາະ. ຄັນຜູ້ໃດບໍ່ຖືກກັບຕົວເອງນະ ບໍ່ເຂົ້າໃຈ. ຍັງບໍ່ແລ້ວ ຍັງປະໝາດພ້ອມ ປະໝາດພະສົງ ປະໝາດຄູບາອາຈານ. ບັດຕອນເພິ່ນຄຶດຮອດຄູບາອາຈານພຸ້ນ ຕອນເພິ່ນອັນໃຈຊິຂາດແລ້ວ ບັດນີ້ຄຶດຫາຄູບາອາຈານ ຢ້ານຕາຍເດ້ ໃຫ້ມາມັດແຂນໃຫ້ຢາກເຊົາ. ໃຜກໍໄດ້ຕອນນັ້ນນະ ມາມັດໃຫ້ ຂໍແຕ່ເຊົາ. ເຫັນບໍ່? ຄົນເຮົານະ ຮອດຕອນນັ້ນແຫຼະ ຈຶ່ງຢາກເພິ່ງໝູ່ ຢາກເພິ່ງພະສົງ. ຕອນແຂງແຮງ ຕອນໄປໄດ້ມາໄດ້ ຕອນມີເງິນມີຄຳນະ ໂອ້ຍ ຊິໄປຫຍັງວັດ? ບໍ່ໄປວັດເຮົາກໍພໍຢູ່ພໍກິນ ເຫຼືອຢູ່ເຫຼືອກິນແຫຼະ ຊິໄດ້. ອັນນັ້ນເອີ້ນວ່າປະໝາດໃນຊີວິດ ປະໝາດໃນຄຸນຂອງພະພຸດ ພະທຳ ພະສົງ. ແຕ່ບາດໃຈຊິຂາດ ຄຸນຈັ່ງຮູ້ສຶກວ່າ ໂອ້ ຢ້ານຕາຍ ບໍ່ຢາກຕາຍ. ຍາທ່ານໃດກໍໄດ້ ມາຫາຂ້ານ້ອຍແດ່ ຂໍແຕ່ຂ້ານ້ອຍບໍ່ຕາຍ. ເປັນປານນັ້ນເດ້ຄົນເຮົານີ້ແມ່ຕູ້. ເພາະສະນັ້ນຈຶ່ງວ່າພະສົງຈຶ່ງມີຄວາມສຳຄັນຕໍ່ອອກຕົນຍາດໂຍມ. ພະທຳກໍເປັນແນວທາງຂອງການປະຕິບັດ. ນີ້ ພຸດທະເຈົ້າກໍເປັນພໍ່ເປັນແມ່ຂອງຊຸມເຮົາຊາວພຸດ. ສະນັ້ນຈຶ່ງວ່າ ສາມຢ່າງນີ້ວ່າ ພະພຸດ ພະທຳ ພະສົງນີ້ ເວົ້າລວມວ່າພະລັດຕະນະໄຕ ແກ້ວອັນປະເສີດສາມປະການ ຄືພະພຸດ ພະທຳ ພະສົງ. ສະນັ້ນການເຂົ້າເຖິງພະພຸດ ພະທຳ ພະສົງນີ້ ມີສາມລັກສະນະ. ເຂົ້າເຖິງດ້ວຍການ ເອີ້ນວ່າ ກ່າວຫຍັງ? ພຸດທັງສະລະນັງຄັດສາມິ ທຳມັງສະລະນັງຄັດສາມິ ສັງຄັງສະລະນັງຄັດສາມິ ແລະ ການສູດມົນ ພຸດທະຄຸນ ທຳມະຄຸນ ສັງຄະຄຸນ. ເມື່ອເຮົາສູດໄປແຕ່ລະມື້ ແຕ່ລະມື້ ກ່າວໄຕສະລະຄົມແຕ່ລະມື້ ແຕ່ລະມື້ ມັນຈະມີມື້ໜຶ່ງແຫຼະ ຈິດມັນ ອັນນັ້ນວ່າ ຮອດຍາມ ແລ້ວມັນກໍຈະຊາບຊຶ້ງສຳນຶກໄດ້ ເຂົ້າຢູ່ໃນໃຈ ບາດນີ້ເກີດຄວາມສຳນຶກໄດ້ ເຂົ້າໃຈໃນພະພຸດ ພະທຳ ພະສົງ. ແລະ ອັນນັ້ນວິທີເຂົ້າເຖິງວິທີທີໜຶ່ງ. ວິທີທີສອງ ໂດຍການປະຕິບັດທຳ ໂດຍການປະຕິບັດທຳ ປະຕິບັດສະມະຖະກຳມະຖານເນາະ ປະຕິບັດໄປເລື້ອຍໆ ເຂົ້າໃຈສະມະຖະກຳມະຖານຈົນໄດ້ຊານອະພິນຍາ ໄດ້ຊານ ກໍເຂົ້າເຖິງພະລັດຕະນະໄຕໄດ້. ທີສາມແມ່ນປະຕິບັດວິປັດສະນາ ະນັ້ນ ປະຕິບັດກຳມະຖານນີ້ມີສອງແບບ, ໜຶ່ງ ສະມະຖະກຳມະຖານ ແລະ ວິປັດສະນາກຳມະຖານ ທ່ານປະທານ. ສະມະຖະກຳມະຖານນີ້ສູງສຸດນີ້ແມ່ນຮອດພົມ ໄດ້ຊານສະມາບັດ 8 ຮອດແຕ່ພົມ. ແຕ່ວ່າຢາກເຂົ້ານິບພານນີ້ແມ່ນຕໍ່ດ້ວຍວິປັດສະນາກຳມະຖານ ແລະ ຈະເຂົ້າເຖິງນິບພານ. ແຕ່ມີຂັ້ນຂອງມັນ. ອັນນີ້ເອີ້ນວ່າການເຂົ້າເຖິງພະລັດຕະນະໄຕ. ທີ່ເຮົາມາສູດມົນນີ້ແມ່ນການເຂົ້າເຖິງເບື້ອງຕົ້ນ ມາສູດມົນ ວ່າຂັ້ນທີໜຶ່ງ. ແຕ່ຖ້າໄດ້ຝຶກສະມາທິພາວະນາ ຈະເປັນຂັ້ນທີສອງ. ບາດນີ້ເຂົ້າໃຈສະມະຖະແລ້ວ ເອົາວິປັດສະນາມາໃສ່ ເປັນຂັ້ນທີສາມ. ນີ້ ເພາະສະນັ້ນ ບຸກຄົນໃດທີ່ລະນຶກເຖິງ ເຂົ້າເຖິງພະລັດຕະນະໄຕສາມຂັ້ນນີ້ ເພິ່ນວ່າ ມັນມີເຂົ້າເຖິງຂັ້ນທີໜຶ່ງ ເຂົ້າເຖິງຂັ້ນທີສອງ ເຂົ້າເຖິງຂັ້ນທີສາມ. ເພິ່ນກ່າວວ່າ ບຸກຄົນໃດເຂົ້າເຖິງພະລັດຕະນະໄຕຂັ້ນທີໜຶ່ງ ເອີ້ນວ່າຈະໄດ້ ເອີ້ນວ່າມະນຸດໂລກສະຫວັນ ຂັ້ນສະຫວັນຕົວນີ້ ເປັນເທວະດາ ເປັນເທວະດາ ເທວະບຸດ. ແລະ ບຸກຄົນໃດເນາະ ເຂົ້າເຖິງພະລັດຕະນະໄຕຂັ້ນສອງ ຄືປະຕິບັດສະມະຖະກຳມະຖານ ໄດ້ຊານຮອດສະມາບັດ 8 ຜູ້ນີ້ຈະໄປຢູ່ພົມມະໂລກ. ແລະ ຂັ້ນທີສາມ ບຸກຄົນໃດປະຕິບັດວິປັດສະນາກຳມະຖານເນາະ ໄດ້ເອີ້ນວ່າວິປັດສະນາຍານ ຍານ 16 ຂັ້ນສູງສຸດ ຕັ້ງແຕ່ໂສດາບັນຮອດອະລະຫັນ ພວກນີ້ຈະເຂົ້ານິບພານ ເຂົ້າສູ່ເສັ້ນນິບພານ. ສະນັ້ນຄວາມໝາຍວ່າ ຄັນເວົ້າຈັ່ງຊີ້ນີ້ ຊຸມເຮົາຊິຄິດວ່າ ໂອ້ ຕາຍແລ້ວຊິໄປສະຫວັນ ຕາຍແລ້ວຊິໄປເປັນພົມ ຕາຍແລ້ວຊິເຂົ້ານິບພານ. ຄັນປະຕິບັດໄດ້ແທ້ກໍແມ່ນຕາມນັ້ນ ແຕ່ວ່າຄັນບໍ່ທັນຕາຍເດ້ບັດນີ້ ບໍ່ທັນຕາຍ ເພິ່ນໝາຍຄວາມວ່າໄດ້ມະນຸດສົມບັດ ສະຫວັນສົມບັດ ແລະ ພະນິບພານສົມບັດ. ຄັນບໍ່ທັນຕາຍກໍມີຄວາມສຸກກາຍສຸກໃຈ ບໍ່ເດືອດຮ້ອນ ບໍ່ຫວັ່ນໄຫວເນາະ ຢູ່ສະບາຍສະບາຍ. ແບບບຸກຄົນທີ່ມີຄວາມສຸກກາຍສຸກໃຈ ມີເມດຕາ ພົມວິຫານສີ່ ເອື້ອເຟື້ອເຜື່ອແຜ່ຕໍ່ໝູ່ຄະນະ ຕໍ່ສັບພະສັດທັງຫຼາຍ ມີຈິດໃຈທີ່ນິ່ງເຢັນ ສະຫງົບ ສະຫງົບກາຍ ສະຫງົບວາຈາ ສະຫງົບໃຈ ໃນຄັນບໍ່ທັນຕາຍ ແລ້ວກະເຖິງທີ່ສຸດກໍຄືດັບກິເລດໄດ້ ລະສັງໂຍດ 10 ໄດ້ເລີຍ ຄັນອະລະຫັນເດ້. ຄັນໂສດາບັນກໍລະສັກກາຍະທິດຖິສາມຢ່າງເນາະ ສັງໂຍດສາມ ສັກກາຍະທິດຖິ ວິຈິກິດສາ ສີລະພັດຕະປະລາມາດ. ຄັນຂັ້ນຕໍ່ມາກໍສະກິທາຄາ ອະນາຄາ ອະລະຫັນ ກໍລະກິເລດໄດ້ ແຕ່ວ່າຍັງມີຊີວິດຢູ່ ກໍບໍ່ທັນຕາຍ ເພາະເປັນຜູ້ທີ່ປະຕິບັດດີ ປະຕິບັດງາມ ບໍ່ມີຄວາມໂລບ ບໍ່ມີຄວາມໂກດ ບໍ່ມີຄວາມຫຼົງ ບໍ່ອິດສາພະຍາບາດໃຜ ບໍ່ຮ້າຍໃຜ ບໍ່ວ່າໃຜ ບໍ່ຫງຸດຫງິດໃຜ ຢູ່ສະບາຍສະບາຍ ແຕ່ຊີວິດກໍຈະມີຄວາມສຸກ. ແມ້ຍັງເປັນພໍ່ອອກແມ່ອອກຢູ່ ກະໃຊ້ຊີວິດປົກກະຕິ ມີຄວາມສຸກ ກໍຍັງເອີ້ນວ່າທຳມາຫາກິນ ແຕ່ວ່າສິ່ງທີ່ບຸກຄົນເຫຼົ່ານັ້ນເຮັດເປັນວ່າອະລິຍະບຸກຄົນເຮັດນະ ເຮັດຖືກຕ້ອງຊອບທຳ ແລະ ແຮ່ງໄດ້ຫຼາຍ ແຮ່ງຈະເລີນໄວ ກ້າວໜ້າໄວ. ກິດຈະການງານ ໜ້າທີ່ຕຳແໜ່ງການງານ ຈະເລີນສູງຂຶ້ນໄວ ໄວກ່ອນບຸກຄົນປົກກະຕິ. ອັນນີ້ເອີ້ນວ່າ ຄຳວ່າພະລັດຕະນະໄຕ ແລະ ການເຂົ້າເຖິງພະລັດຕະນະໄຕ ແລະ ອານິສົງຂອງການເຂົ້າເຖິງພະລັດຕະນະໄຕ ຈະໄດ້ຢູ່ສາມຢ່າງ. ສະນັ້ນຊຸມເຮົາຈຶ່ງວ່າ ພະຍາຍາມເນາະ ເຂົ້າເຖິງ ເລີ່ມຈາກຂັ້ນທີໜຶ່ງກ່ອນກໍໄດ້ ໃຫ້ໄປຕາມເສັ້ນທາງຂອງພະລັດຕະນະໄຕ ຈຶ່ງກ້າວເຂົ້າສູ່ຂັ້ນທີສອງ ຂັ້ນທີສາມ. ພຸດທະເຈົ້າຈຶ່ງກ່າວວ່າ ບຸກຄົນໃດຍຶດໝັ້ນໃນພະລັດຕະນະໄຕ ຄືພະພຸດ ພະທຳ ພະສົງ ຈະປາດຖະໜາສິ່ງໃດກໍໄດ້ດັ່ງຄວາມມັກຄວາມປາດຖະໜາ. ໄດ້ຍຶດໝັ້ນໃນພະລັດຕະນະໄຕ ຍ້ອນວ່າບຸກຄົນເຫຼົ່ານັ້ນຈະຄິດເຖິງແຕ່ຄຸນຂອງພະພຸດທະເຈົ້າ, ຄຸນຂອງພະທຳ, ຄຸນຂອງພະສົງຈະຕະຫຼອດ ແລະ ຄຸນເຫຼົ່ານັ້ນຈະມາເຮັດໃຫ້ຈິດໃຈເຮົາເບິ່ງບານ, ເຫັນຊ່ອງທາງໃນການດຳເນີນຊີວິດ ແລ້ວກໍຈະໄດ້ຕາມຄວາມປາດຖະໜາ ຍ້ອນຄຸນພະພຸດ ພະທຳ ພະສົງນີ້ ເປັນແຮງ ເອີ້ນວ່າບັນດານໃຈໃຫ້ເຮົາໄດ້ເຂົ້າເຖິງສິ່ງເຫຼົ່ານັ້ນໄດ້ໄວເນາະ. ເພາະສະນັ້ນຈຶ່ງວ່າຊຸມເຮົານີ້ເປັນຊາວພຸດເນາະ ຈຶ່ງໃຫ້ເຂົ້າໃຈວ່າທີ່ເພິ່ງສູງສຸດລະແມ່ນຫຍັງ ກໍຄືພະລັດຕະນະໄຕ ຄືພະພຸດ ພະທຳ ພະສົງ. ໄດ້ແມ່ຕູ້ ອັນນີ້ບາງຄົນລະບໍ່ເຂົ້າໃຈ ທີ່ເພິ່ງຂອງຂ້ານ້ອຍ ເພິ່ນຫ້ວຍອິນຊີ ເຂົາວ່າເດ້ ຫ້ວຍອິນຊີ ສະລະນັງ ຄັດສາມິ ເອົາຫ້ວຍອິນຊີເປັນທີ່ເພິ່ງ ອອກມື້ໜຶ່ງ ອອກອາທິດໜຶ່ງຫ້າມື້ ຕູ້ ໝົດແຫຼະເງິນນະ ໄປຊື້ແລ້ວບໍ່ຖືກຈັກເທື່ອ. ສະນັ້ນຈຶ່ງວ່າ ພະພຸດ ພະທຳ ພະສົງເປັນທີ່ເພິ່ງ ແລ້ວກໍເຊື່ອໝັ້ນໃນຕົວເອງ ລົງມືເຮັດ ລົງມືທຳ ແລ້ວເຮົາຈະໄດ້ປະສົບຜົນສຳເລັດ. ເພິ່ນຈຶ່ງກ່າວວ່າ ຄົນເຮົານີ້ເວລາມີບັນຫາ ມີຄວາມທຸກ ຈຶ່ງພາກັນຊອກຫາທີ່ເພິ່ງ ຊອກຫາທີ່ເພິ່ງ. ບາງຄົນກໍໄປເພິ່ງຕົ້ນໄມ້ໃຫຍ່ ພູເຂົາເຈດີ ແຕ່ງຂັນໄປກາບໄປໄຫວ້ ໄປອ້ອນໄປວອນໃຫ້ມາຊ່ອຍ. ພຸດທະເຈົ້າວ່າ ທີ່ເພິ່ງເຫຼົ່ານັ້ນກໍໄດ້ ແຕ່ວ່າຍັງບໍ່ສູງສຸດ ເພິ່ງຊົ່ວຄາວ ເພິ່ນວ່າ. ຜູ້ໃດເອົາອັນນັ້ນເປັນທີ່ເພິ່ງແລ້ວ ບໍ່ແມ່ນທີ່ເພິ່ງທີ່ກະເສມ ບໍ່ສູງສຸດ ແລະກໍບໍ່ພົ້ນຈາກຄວາມທຸກທັງຫຼາຍທັງປວງໄດ້. ແຕ່ຖ້າບຸກຄົນໃດເອົາພະພຸດ ພະທຳ ພະສົງເປັນທີ່ເພິ່ງ ປະຕິບັດທຳ ເຂົ້າໃຈທຳ ເຫັນອະລິຍະສັດສີ່ ປະຕິບັດຕາມມັກມີອົງແປດ ບຸກຄົນເຫຼົ່ານັ້ນຈະໄດ້ທີ່ເພິ່ງອັນກະເສມ ແລະ ໄດ້ທີ່ເພິ່ງອັນສູງສຸດ ແລ້ວກໍພົ້ນຈາກຄວາມທຸກທັງຫຼາຍທັງປວງໄດ້. ເດ້ ເພິ່ນກໍກ່າວໄວ້ສອງແບບ. ສະນັ້ນເລືອກເອົາ ບາດນີ້ ຊຸມແມ່ຕູ້ເລືອກເອົາ ຊິເອົາຕົວໃດກໍເລືອກເອົາ. ແຕ່ວ່າສິ່ງເຫຼົ່ານີ້ບັງຄັບບໍ່ໄດ້ ແມ່ຕູ້ ວ່າບໍ່ໃຫ້ເຮັດກໍບໍ່ໄດ້ ໃຫ້ເຮັດກໍບໍ່ໄດ້ ຂຶ້ນກັບສັດທາຂອງແຕ່ລະບຸກຄົນ. ແຕ່ວ່າເວລາເຮົາເຮັດແລ້ວ ເຮົາມາສູດມົນໄຫວ້ພະປະຕິບັດທຳເລີຍ ມັນຈະຄ່ອຍຂັດເກົາຈິດໃຈ ຈະຄ່ອຍເຂົ້າໃຈນະ ຈະຄ່ອຍປ່ອຍຄ່ອຍວາງນະ. ຕາບໃດເຮົາຍັງບໍ່ທັນເຂົ້າໃຈຫຼັກຂອງການປະຕິບັດ ເຮົາກໍຢູ່ໃນຂັ້ນພື້ນຖານກໍຍັງດີ ກໍຍັງດີຢູ່. ຢ່າງໜ້ອຍເຮົາກໍມີທີ່ເພິ່ງຍຶດໜ່ຽວຈິດໃຈນີ້ເນາະ. ເພາະສະນັ້ນຈຶ່ງວ່າ ເຮົາມາໄຫວ້ພະສູດມົນນີ້ຈຶ່ງບຸນຍິ່ງເກີດ ວ່າຄຸນພະພຸດ ພະທຳ ພະສົງນັ້ນ ຈະມາຄຸ້ມຄອງຊຸມແມ່ຕູ້ ທີ່ເຮົາມາກ່າວແຕ່ລະມື້ ພຸດທັງສະລະນັງຄັດສາມິ ທຳມັງສະລະນັງຄັດສາມິ ສັງຄັງສະລະນັງຄັດສາມິ ມາໄຫວ້ຄຸນພະພຸດ ພະທຳ ພະສົງນະ ມັນກໍຈະເປັນແຮງໜຶ່ງ ເອີ້ນວ່າ ຍູ້ໜູນຊີວິດເຮົາຫັ້ນດີຂຶ້ນຍ້ອນຫຍັງ ໄດ້ຍ້ອນຫຍັງ ຍ້ອນວ່າຈິດເຮົາເປັນສະມາທິ ແລ້ວກະເວລາເຮັດຫຍັງກໍເຫັນຊ່ອງທາງໄດ້ໄວ ເຂົ້າໃຈໄດ້ງ່າຍ ຮູ້ວິທີແກ້ ຮູ້ວິທີຫາ ຮູ້ວິທີເຮັດ ແລ້ວມັນກໍເລີຍໄດ້ໄວ. ເພິ່ນຈຶ່ງເອີ້ນວ່າທຳມະຄຸ້ມຄອງເຮົາເດ້ ຈຶ່ງວ່າເປັນບຸນຈັດສັນໃຫ້ຊຸມເຮົາ ເຮົາກໍສາມາດໄດ້ວ່າ ໄປໄດ້ໄວເນາະ ໄປຖືກທາງກໍໄປໄດ້ໄວ. ສະນັ້ນມາໄຫວ້ພະສູດມົນນີ້ ຈຶ່ງເປັນການເຂົ້າເຖິງພະລັດຕະນະໄຕຂັ້ນທີໜຶ່ງເດີ ໂຕເດີ. ມາໄຫວ້ຊຸມື້ຊຸມື້ເນາະ ໄຫວ້ພະເມືອແລ້ວກໍເມືອໃຫ້ລູກໃຫ້ຫຼານ ບໍ່ຕຸ ອັນນັ້ນບໍ່ແມ່ນເຂົ້າເຖິງພະລັດຕະນະໄຕເດ້ ບັດນັ້ນເຂົ້າເຖິງຕັບເຖິງໄຕນັ້ນນະ ເມືອລະໃຫ້ລູກໃຫ້ຫຼານ ໄປກິນຕັບກິນໄຕລູກຫຼານບໍ່ໄດ້ເນາະ. ຜູ້ທີ່ເຂົ້າເຖິງພະລັດຕະນະໄຕນີ້ ຈິດໃຈເບີກບານ ໃຈດີໃຈງາມ ຮ້າຍຢູ່ ແຕ່ວ່າມີເຫດມີຜົນ ມີເຫດຜົນ ຮູ້ວິທີຮ້າຍວ່າ ຮູ້ເຫດຮູ້ຜົນໃນການຮ້າຍ. ບໍ່ແມ່ນວ່າບໍ່ຮ້າຍເລີຍນະ ກໍຮ້າຍຢູ່ ແຕ່ວ່າ ຫາຍມີຫຼັກການ ຫາຍມີເຫດມີຜົນ ລູກຫຼານກໍບໍ່ຄຽດ. ອັນນີ້ມາວັດແລ້ວ ເມືອຄ່ຳ ເມືອຄ່ຳແລ້ວຍັງໄປຮ້າຍລູກຮ້າຍຫຼານຢູ່ ຈົ່ມລູກຈົ່ມຫຼານ. ສູບໍ່ຮູ້ຈັກບໍ່ ກູໄປໄຫວ້ພະສູດມົນ ມາເຮືອນກະ ສູກໍບໍ່ຢູ່ເຮືອນ ໄຟກໍບໍ່ໄຕ້ ມືດໆ ໄປຈົ່ມເຂົາເຈົ້າຢູ່. ສະນັ້ນມາສູດມົນໄຫວ້ພະແລ້ວ ໃຫ້ສັງລວມກາຍ ສັງລວມວາຈາ ສັງລວມໃຈ. ສັງລວມກາຍກໍໃຫ້ເປັນຄົນທີ່ຮູ້ຈັກສຳມາຄາລະວະ ຮູ້ຈັກນັ່ງ ຮູ້ຈັກນົບ ຮູ້ຈັກກາບ ຮູ້ຈັກໄຫວ້. ສັງລວມວາຈາກະ ອັນໃດບໍ່ຄວນເວົ້າກໍບໍ່ເວົ້າ ທີ່ວ່າຄິດທຸກຄຳທີ່ເວົ້າ ແຕ່ຢ່າເວົ້າທຸກຄຳທີ່ຄິດ ໃຫ້ສັງລວມກາຍ. ຄວາມຈິງຢູ່ ແຕ່ວ່າເວົ້າໄປແລ້ວມັນບໍ່ຖືກເວລາ ກໍບໍ່ຟ້າວເວົ້າ ອົດເອົາ. ສັງລວມໃຈກໍຄວາມຄິດ ບໍ່ໃຫ້ຄິດອິດສາພະຍາບາດຄົນອື່ນເນາະ ໃຫ້ຈິດເປັນສະມາທິດີໆ. ອັນນັ້ນເພິ່ນຈຶ່ງເຊື່ອວ່າ ຜູ້ເຂົ້າເຖິງພະລັດຕະນະໄຕ ຜູ້ມາໄຫວ້ພະສູດມົນ ເປັນຈັ່ງຊັ້ນເດ້ ຈຶ່ງຊື່ວ່າເປັນອັນວ່າຊາວພຸດທີ່ຖືກຕ້ອງເນາະ. ເອົາສ່ຳນີ້ກ່ອນທ່ານປະທານ ພໍແລ້ວສ່ຳນີ້ນະເນາະ. ເພາະສະນັ້ນມື້ນີ້ທີ່ໃຫ້ທຳມະ ສະຫຼຸບກໍຄືວ່າ ເວົ້າເລື່ອງພະລັດຕະນະໄຕ ຄືທີ່ເພິ່ງອັນສູງສຸດຂອງຊາວພຸດເຮົາ ແລ້ວກໍການເຂົ້າເຖິງພະລັດຕະນະໄຕ ແລ້ວກໍສິ່ງທີ່ໄດ້ຈາກການເຂົ້າເຖິງພະລັດຕະນະໄຕສາມຢ່າງ ທີ່ໄດ້ເວົ້າໃນເບື້ອງຕົ້ນ ແລ້ວກໍສະຫຼຸບບ່ອນວ່າ ຢູ່ທີ່ກາຍ ວາຈາ ແລະ ຈິດໃຈເຮົາ ໃຫ້ສັງລວມສາມຢ່າງນີ້ ຈຶ່ງຈະເປັນບຸນເປັນກຸສົນຢ່າງຍິ່ງ. ກະໃນທີ່ສຸດຂອງການກ່າວທຳມະກໍສົມຄວນແກ່ເວລາ. ຂໍໃຫ້ທ່ານທັງຫຼາຍຈົ່ງມີແຕ່ຄວາມສຸກຄວາມຈະເລີນ, ປາດຖະໜາສິ່ງໃດກໍໃຫ້ໄດ້ດັ່ງຄວາມມັກຄວາມປາດຖະໜາ. ລັດຕະນະຕະຍານຸພາເວນະ ຂໍອຳນາດຄຸນພະສີລັດຕະນະໄຕ ຄືຄຸນພະພຸດ ພະທຳ ພະສົງ ຈົ່ງມາປົກປ້ອງຄຸ້ມຄອງພີ່ນ້ອງໃນທີ່ນີ້ ທຸກໂສກໂລກໄພຢ່າໄດ້ຮາວີ, ຂໍຈົ່ງມີອາຍຸຍືນນານ, ຍຶດໝັ້ນຫຼັກທຳອົງສາມພຸດທາ, ທານ ສີນ ພາວະນາ ຍຶດເປັນແກ່ນສານ, ໃຫ້ໄດ້ມັກຜົນນິບພານທຸກທ່ານທຸກຄົນທຸກອົງດ້ວຍເທີ້ນ. ສາທຸ. ຂໍຂອບໃຈໃນຄວາມເມດຕາ ພະອາຈານໃຫຍ່ ສີພົນ ໄຊຍະວົງສອນ ຫົວໜ້າກຳມາທິການເຜີຍແຜ່ສິນລະທຳກຳມະຖານ ວັດປ່ານາຄູນນ້ອຍ. ມື້ນີ້ກໍຖືວ່າເປັນບຸນເປັນບາລະມີຂອງສັດທາຍາດໂຍມຂອງວັດປ່າບຸນນະລິນ ທີ່ໄດ້ຮັບຄວາມເມດຕາຈາກພະອາຈານໃຫຍ່. ສັດທາຍາດໂຍມກໍອະນຸໂມທະນາບຸນເນາະ. ນີ້ແຫຼະສິ່ງທີ່ຕັ້ງຈິດຕັ້ງໃຈໄດ້ສ້າງວັດ, ຕັ້ງຈິດຕັ້ງໃຈສ້າງເປັນບ່ອນປະຕິບັດສິນປະຕິບັດທຳ. ອະນາຄົດຂ້າງໜ້າກໍຊິໄດ້ນິມົນພໍ່ແມ່ຄູບາອາຈານມາໃຫ້ທຳມະ, ມາໃຫ້ໂອວາດ, ມາໃຫ້ສິນໃຫ້ທຳ. ແຕ່ຈັ່ງໃດຈັ່ງໃດ ອາຈານໃຫຍ່ເພິ່ນກໍບອກຫັ້ນແຫຼະວ່າເມື່ອກີ້ນີ້ ເພິ່ນບອກວ່າຈັ່ງໃດ? ຟັງຫູຊ້າຍຢ່າຟ້າວອອກຫູຂວາ, ຟັງແລ້ວນຳໄປປະພຶດ ນຳໄປປະຕິບັດ ກໍຊິໄດ້ເກີດມັກເກີດຜົນ. ເພາະສະນັ້ນມື້ນີ້ກໍຖືວ່າເປັນບຸນເປັນບາລະມີຂອງເຮົາແລ້ວເນາະ. ດຽວນີ້ດຽວຕົວແທນຜູ້ຊາຍເນາະ, ດຽວທາງໜ້າມາ, ທາງໜ້າມາເລີຍຜູ້ຊາຍ. ມາ ມາ ຜູ້ຊາຍກ່ອນ ດຽວຈັ່ງຄ່ອຍຜູ້ຍິງ. ໂອ້ ມັນສູງເນາະ ຍາທ່ານເນາະ. ມາຄະນະເຮົາ ມາ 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 ທ່ານສິລະວັດ ມາ ມາ ຜູ້ຊາຍທາງໜ້ານີ້ມາກ່ອນ. ມາ ມາ ມາ. ເພາະວ່າມັນ ອັນນັ້ນມັນສູງ. ຈັບຕໍ່ໆກັນ. ໜຶ່ງ ເບິ່ງກ້ອງເດີ ຮັບເຂົ້າອີກ. ເບິ່ງກ້ອງເດີ ເບິ່ງກ້ອງ. ນັບເຖິງສາມແລ້ວສາທຸພ້ອມກັນ. ໜຶ່ງ ສອງ ສາມ. ສາທຸ ສາທຸ ອະນຸໂມທາມິ. ຖ່າຍຮູບໄວ້ບັດໜຶ່ງ ເທບພະບຸດ ນັ່ງເດີ ຖ່າຍຮູບໄປເດີ. ຂະຫຍັບໄປພຸ້ນອີກໃຫ້ ພໍ່ໃຫຍ່ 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 ດຶງມາທາງພີ້. ອົດເອົາໜ້ອຍໜຶ່ງ ກ້ອນຫີນ ບໍ່ເຈັບປານໃດດອກ. ສາທຸ. ລຳດັບຕໍ່ໄປ ບໍລິສັດໂພສີຮຸ່ງເຮືອງເນາະ ແມ່ອອກຄຳພວງ ພ້ອມຄະນະ ຜູ້ຍິງມາໄດ້ເດີ ຜູ້ຍິງບາດນີ້ ຂຶ້ນມານຳກັນ ມາດາມຄະນະເຮົາມາພ້ອມ ມາຜູ້ຍິງພ້ອມໆເລີຍ. ຄິດໂຕເອງວ່າຜູ້ໃດທີ່ໂຕເອງວ່າໂຕຊິງາມນີ້ ເອົາ ມາ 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 ຖ່າຍຮູບໄວ້ເດີ. ນັບ ປະເຄນ ປະເຄນ ສາທຸ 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 ອະນຸໂມທາມິ. ກັບຫຼັງ ຫັນ ຖ່າຍຮູບງາມໆ. ແມ່ຕູ້ລາມາແມ່. ໂອ້ ເພິ່ນນັ່ງບໍ່ໄດ້ ເອົາ ສາທຸ. ຂອບອົກຂອບໃຈໃນຄວາມເມດຕາພະອາຈານໃຫຍ່ ໄດ້ ພະອາຈານໃຫຍ່ເຮົາກໍເພິ່ນເມດຕາ ເມດຕາເນາະ ເມດຕາລູກເມດຕາຫຼານ ໄດ້ມາສະແດງທຳ ສະແດງທຳໂປດລູກໂປດຫຼານ. ສາທຸ ສາທຸ. ຢ່າລືມເດີ ແມ່ອອກພະອອງເດີ ມື້ວັນທີ 27 ເນາະ 27 ພະອາຈານໃຫຍ່ເພິ່ນກໍເມດຕາມາຮ່ວມເປັນເຈົ້າປົງເຈົ້າພາບ ຊ່ວຍພາລູກພາຫຼານມາເປັນເຈົ້າພາບ ເປັນເມດຕາຂະໜາດອອກຕົນຍາດໂຍມ. ພະອາຈານໃຫຍ່ເພິ່ນຍອດເອກພຸ້ນໃດ໋ ເພິ່ນ ເຈົ້າພາບຍອດເຈົ້າພາບ ທ່ານປະທານມາຍໍນຳກັນໄດ້ ມາຍໍນຳກັນໄດ້. ພະອາຈານໃຫຍ່ເພິ່ນເປັນເຈົ້າພາບຍອດເອກ ແບ່ງບຸນໃຫ້ໝົດທຸກຄົນ ແບ່ງບຸນໃຫ້ໝົດສູ່ຜູ້ສູ່ຄົນ. ສາທຸ ສາທຸ. ອາຈານບໍ່ຫຼາຍ ດຽວນິມົນສົ່ງຍາທ່ານ. ໂດຍ ສາທຸ. ກາບ ກາບລາກ່ອນຍາທ່ານ. ໄດ້ລະ ໄດ້ ພໍ່ແມ່ຄູບາອາຈານເພິ່ນ. ສາທຸ ສາທຸ. ໂດຍ ໂດຍ ເພິ່ນເມດຕາເດ້ ພໍ່ແມ່ຄູບາອາຈານ. ໄອ້ຈົວ ເຮົາຕຽມຫັນໜ້າໄປຫາພະພຸດທະຮູບ ເຮົາຊິໄດ້ສວດມົນຕໍ່ເນາະ. ຜູ້ໃດຊິເຂົ້າຫ້ອງນ້ຳກໍເຂົ້າເລີຍເດີ ຕາມສະບາຍເນາະ. ດຽວຕຽມໄຫວ້ພະພ້ອມໆກັນເນາະ. ອິມິນາ ສະກາເລນະ ຕັງ ພຸດທັງ ອະພິປູຊະຍາມະ ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ອິມິນາ ສະກາເລນະ ຕັງ ທຳມັງ ອະພິປູຊະຍາມະ ສະວາກຂາໂຕ ມັດສາມິ. ອິມິນາ ສະກາເລນະ ຕັງ ສັງຄັງ ອະພິປູຊະຍາມະ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ນະໂມ ຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. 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 ພຸດທັງ ສະຣະນັງ ຄັດສາມິ. ທຳມັງ ສະຣະນັງ ຄັດສາມິ. ສັງຄັງ ສາມິ. ທຸຕິຍຳປິ ພຸດທັງ ສະຣະນັງ ຄັດສາມິ. ທຸຕິຍຳປິ ທຳມັງ ສະຣະນັງ ຄັດສາມິ. ທຸຕິຍຳປິ ສັງຄັງ ສະຣະນັງ ຄັດສາມິ. ຕະຕິຍຳປິ ພຸດທັງ ສະຣະນັງ ຄັດສາມິ. ຕະຕິຍຳ ມັງ ສະຣະນັງ ຄັດສາມິ. ຕະຕິຍຳປິ ສັງຄັງ ສະຣະນັງ ຄັດສາມິ. ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ. ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ. ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ. ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ. ສຸຣາເມລະຍະມັດສະປະມາທັດຖານາ ເວລະມະນີ ສິກຂາປະທັງ ອິຕິປິໂສ ພະຄະວາ ອະຣະຫັງ ສຳມາສຳພຸດໂທ ວິຊຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດ ວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອ ໂອປະນະຍິໂກ ປັດຈະຕັງ ເວລິຕາໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິດັງ ຈັດ ອານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ອິຕິປິໂສ ພະຄະວາ ອະຣະຫັງ ສຳມາສຳພຸດໂທ vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Bāhuṃ sahassamabhinimmitasāvudhantaṃ girimekhalaṃ uditaghorasasenamāraṃ dānādidhammavidhinā jitavā munindo tantejasā bhavatu te jayamaṅgalāni. Mārātirekamabhiyujjhitasabbarattiṃ asitātāsabharattiṃ, ghorampanāḷavakamakkhamathaddhayakkhaṃ, khantīsudantavidhinā jitavā munindo, tantejasā bhavatu te jayamaṅgalāni. Nāḷāgiriṃ gajavaraṃ atimattabhūtaṃ, dāvaggicakkamasanīva sudāruṇantaṃ, mettambusekavidhinā jitavā munindo, tantejasā bhavatu te jayamaṅgalāni. Ukkhittakhaggamatihatthasudāruṇantaṃ, dhāvantiyojanapathaṅgulimālavantaṃ, iddhībhisaṅkhatamano jitavā munindo, tantejasā bhavatu te jayamaṅgalāni. Katvāna kaṭṭhamudaraṃ iva gabbhinīyā, ciñcāya duṭṭhavacanaṃ janakāyamajjhe, santena somavidhinā jitavā munindo, tantejasā bhavatu te jayamaṅgalāni. Saccaṃ vihāya matisaccakavādaketuṃ, vādābhiropitamanaṃ atiandhabhūtaṃ, paññāpadīpajalito jitavā munindo, tantejasā bhavatu te jayamaṅgalāni. Nandopanandabhujagaṃ vibudhaṃ mahiddhiṃ, puttena therabhujagena damāpayanto, iddhūpadesavidhinā jitavā munindo, tantejasā bhavatu te jayamaṅgalāni. Duggāhadiṭṭhibhujagena sudaṭṭhahatthaṃ, brahmaṃ visuddhijutimiddhibakābhidhānaṃ, ñāṇāgadena vidhinā jitavā munindo, tantejasā bhavatu te jayamaṅgalāni. Etāpi buddhajayamaṅgalaaṭṭhagāthā, yo vācano dinadine sarate matandī, hitvānanekavividhāni cupaddavāni, mokkhaṃ sukhaṃ adhigameyya naro sapañño. Mahākāruṇiko nātho, hitāya sabbapāṇinaṃ, pūretvā pāramī sabbā, patto sambodhimuttamaṃ, etena saccavajjena, hotu te jayamaṅgalaṃ. Jayanto bodhiyā mūle, sakyānaṃ nandivaḍḍhano, evaṃ tvaṃ vijayo hohi, jayassu jayamaṅgale, aparājitapallaṅke, sīse paṭhavipokkhare, abhiseke sabbabuddhānaṃ, aggappatto pamodati. Sunakkhattaṃ sumaṅgalaṃ, supabhātaṃ suhuṭṭhitaṃ, sukhaṇo sumuhutto ca, suyiṭṭhaṃ brahmacārisu, padakkhiṇaṃ kāyakammaṃ, vācākammaṃ padakkhiṇaṃ, padakkhiṇaṃ manokammaṃ, paṇidhī te padakkhiṇā, padakkhiṇāni katvāna, labhantatthe padakkhiṇe. Sampaṭicchāmi nāthaṃ simo, brahmā ca mahādevā, sabbe yakkhā palāyanti, brahmā ca mahādevā, abhilābhā bhavantu me. Mahāpuñño mahālābho bhavantu me. Mitebāho atibhūtā, mahāhu namo buddhāya. Viradayo viragonāyaṃ, virahiṃsā viradāsī, viradāsā viraitthiyo, buddhassa pāṇi mama buddhassa svāhom. Sampaṭicchāmi. ງເບັງ ມາພາຫາເດີເດີ ສຳປະສິດສາມິນາ ສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິພຸດທະມະອະອຸ ນະໂມພຸດທາຍະ ວິລະທະໂຍ ວິລະໂກນາຍັງ ວິລະອິງສາ ວິລະທະສີ ວິລະທະສາ ວິລະອິດທິໂຍ ພຸດທັດສະມະນີ ມະມະພຸດທັດສະສະວະໂຫ ສຳປະຕິດສາມິ ເພັງເບັງ ມາພາຫາເລີເລີ ສຳປະຕິດສາມິນາ ສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິພຸດທະມະອະອຸ ນະໂມພຸດທາຍະ ວິລະທະໂຍ ວິລະໂກນາຍັງ ວິລະອິງສາ ວິລະທະສີ ວິລະທະສາ ວິລະອິດທິໂຍ ພຸດທັດສະມະນີ ມະມະພຸດທັດສະສະວະໂຫ ສຳປະຕິດສາມິ ເພັງເບັງ ມາພາຫາເລີເລີ ອິຕິປິໂສ ວິເສເສ ອິ ອິເສເສ ວັນນາມິ ອິ ອິເມນະພຸດທະຕັງໂສ ອິ ອິໂສຕັງ ວັດຖະປີຕິ ອິ ອິຕິປິໂສ ວິເສເສ ອິ ອິເສເສ ວັນນາມິ ອິ ອິເມນະພຸດທະຕັງໂສ ອິ ອິໂສຕັງ ວັດຖະປີຕິ ອິ ອິຕິປິໂສ ວິເສເສ ອິ ອິເສເສ ວັນນາມິ ອິ ອິເມນະພຸດທະຕັງໂສ ອິ ອິໂສຕັງ ວັດຖະປີຕິ ອິ ອິຕິປິໂສ ວິເສເສ ອິ ອິເສເສ ວັນນາມິ ອິ ອິເມນະພຸດທະຕັງໂສ ອິ ອິໂສຕັງ ວັດຖະປີຕິ ອິ ອິຕິປິໂສ ວິເສເສ ອິ ອິເສເສ ວັນນາມິ ອິ ອິເມນະພຸດທະຕັງໂສ ອິ ອິໂສຕັງ ວັດຖະປີຕິ ອິ ອິຕິປິໂສ ໂຍມະລາຊາໂນ ທ້າວເວດສຸວັນໂນ ມະທານັງ ສຸຂັງ ອະລະຫັງ ສຸກະໂຕ ນະໂມພຸດທາຍະ ທ້າວເວດສຸວັນໂນ ຈະຕຸມະຫາລາຊິກາ ຍັກຂະພັນຕະພັດທຸລິໂຕ ເວດສະພຸດສະພຸດທັງ ອະລະຫັງ ພຸດໂທ ທ້າວເວດສຸວັນໂນ ນະໂມພຸດທາຍະ ອິຕິປິໂສ ໂຍມະ ທ້າວເວດສຸວັນໂນ ມະລະນັງ ສຸຂັງ ອະລະຫັງ ສຸກະໂຕ ນະໂມພຸດທາຍະ ທ້າວເວດສຸວັນໂນ ຈະຕຸມະຫາລາຊິກາ ຍັກຂະພັນຕະພັດທຸລິໂຕ ເວດສະພຸດສະພຸດທັງ ອະລະຫັງ ພຸດໂທ ທ້າວເວດສຸວັນໂນ ນະໂມພຸດທາຍະ ອິຕິປິໂສ ໂຍມະລາຊາໂນ ທ້າວເວດສຸວັນໂນ ມະທານັງ ສຸຂັງ ອະລະຫັງ ສຸກະໂຕ ນະໂມພຸດທາຍະ ທ້າວເວດສຸວັນໂນ ຈະຕຸມະຫາລາຊິກາ ຍັກຂະພັນຕະພັດທຸລິໂຕ ເວດ ພຸດທັງ ອະລະຫັງ ພຸດໂທ ທ້າວເວດສຸວັນໂນ ນະໂມພຸດທາຍະ ກາຍະວາຈາຈິດຕັງ ອະຫັງ ວັນທານາຄາທິບໍດີ ອົງດຳແສນສິລິ ຈັນດານາຄະລາຊ ເທວາ ປູເຊມິ ເມຕັນຈະ ມະຫາລາໂພ ປິໂຍ ນາຄະກັນທະປະລິດຕັງ ກາຍະວາຈາຈິດຕັງ ອະຫັງ ວັນທານາຄາທິບໍດີ ອົງດຳແສນສິລິ ຈັນດານາຄະລາຊ ວິສຸດທິເທວາ ປູເຊມິ ເມຕັນຈະ ມະຫາລາໂພ ປິໂຍ ນາຄະກັນທະປະລິດຕັງ ກາຍະວາຈາຈິດຕັງ ອະຫັງ ວັນທານາຄາທິບໍດີ ອົງດຳແສນສິລິ ຈັນດານາຄະລາຊ ວິສຸດທິເທວາ ປູເຊມິ ເມຕັນຈະ ມະຫາລາໂພ ປິໂຍ ນາຄະກັນທະປະລິດຕັງ ສັບເພສັດຕາ ສະດາ ໂຫນຕຸ ອະເວລາ ສຸຂະຊີວິໂນ ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ, ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເຖີດ. ກະຕັງ ປຸນຍັງ ພະລັງ ມະຍັງ ສັບເພ ພາຄີ ພະວັນຕຸ ເຕ. ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີ້ນ. ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ທຸກຂະປັດຕາ ຈະ ນິດທຸກຂາ ພະຍາປັດຕາ ຈະ ນິດພະຍາ ໂສກະປັດຕາ ຈະ ນິດໂສກາ ໂຫນຕຸ ສັບເພ ປິ ປານິໂນ ເອຕຕະວະຕາ ຈະ ອັມເຫຫິ ສຳປະທຳ ປຸນຍະສຳປະທາ ສັບເພ ເທວາ ອະນຸໂມທັນຕຸ ສາທຸ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສະ ວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ສາທຸ. ການສົງກາບປະທານສົງພ້ອມກັນ. ອັນຊະລີ ວັນທາ ອະພິວາດ. ອັນຊະລີ ວັນທາ ອະພິວາດ. ອັນຊະລີ ວັນທາ ອະພິວາດ. ອັນຊະລີ ວັນທາ ອັນຊະລີ. ສາມະເນນ ໜຶ່ງ ສອງ ສາມ. ຕຽມ ຍາຕິທຳ ຍາດໂຍມ ໜຶ່ງ ສອງ ສາມ. ສາທຸ. ມື້ນີ້ກໍອີ່ມອົກອີ່ມໃຈແລ້ວເນາະ ໄດ້ໄຫວ້ພະສວດມົນ ພໍ່ແມ່ຄູບາອາຈານເພິ່ນໄດ້ເມດຕາມາສະແດງທຳ. ດຽວຄັ້ງໜ້າກະ ດຽວຊິໄປ ມີໂອກາດ ດຽວຊິໄດ້ໄປນິມົນພໍ່ແມ່ຄູບາອາຈານອີກ ເດືອນລະເທື່ອແມ່ອອກ ເດືອນລະອົງ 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 ຖ້າເປັນໄປໄດ້. ເພາະວ່າພໍ່ອອກແມ່ອອກກໍວ່າ ໂອ້ ຢາກຟັງທຳມະຄູບາອາຈານສະຫຼັບສັບປ່ຽນ. ດຽວຈະໄດ້ນິມົນແຕ່ລະວັດແຕ່ລະອົງ. ພະຜູ້ໃຫຍ່ ຖ້າເພິ່ນຮັບນິມົນ ແມ່ນນິມົນມາໝົດທຸກອົງ. ຖ້າພໍ່ອອກອັກສອນຊິບວດ ກໍນິມົນຂຶ້ນເທດ. ເອົາ ສາທຸ ສາທຸ ສາທຸ. ຂໍອະນຸຍາດປິດໄລ ຍາດໂຍມ ຍາຕິທຳເນາະ.